ܬܫܒܘܚܬܐ ܠܐܠܗܐ. ܒܫܡܐ ܕܡܪܢ ܝܫܘܥ ܡܫܝܚܐ ܚܠܡܬܐ ܕܐܕܝܘܡ ܫܪܘܝܐ ܝܘܚ، ܐܠܗܐ ܫܟܘܪܐ ܝܘܚ ܩܕ ܗܘܐ ܠܗ ܡܪܐ ܕܐܗܐ ܝܘܡܐ ܒܘܬ ܕܝܘܟܘܢ، ܒܘܬ ܕܐܗܐ ܥܕܬܐ، ܒܘܬ ܕܐܗܐ ܦܪܣܬܐ ܕܩܕ ܐܠܗܐ ܝܗܒܐ ܝܠܗ ܕܙܡܚ ܓܘ ܚܘܙܘܪܗ. ܚܕ ܥܕܢܐ ܒܬ ܗܘܝܐ ܩܕ ܓܘ ܫܡܝܐ ܒܬ ܙܡܚ ܘܬܡܐ ܟܠܢ ܡܠܟܐ ܕܡܠܟ̈ܐ ܒܬ ܣܓܕܚ ܠܗ، ܐܠܗܢ ܒܬ ܣܓܕܚ ܠܗ. ܐܝܢܐ ܗܠ ܕܗܝ ܥܕܢܐ ܕܐܠܗܐ ܦܪܣܬ ܝܗܒܢ ܠܟ ܥܠ ܦܬܐ ܕܐܪܥܐ ܚܩܪܚ ܠܗ ܘܣܓܕܚ ܠܗ. ܗܐ ܟܡܐ ܨܦܝܝ ܒܣܡܬܐ ܝܠܗ ܬܝܒܬܐ ܕܚܬܘ̈ܬܐ ܐܚܘܢܘ̈ܬܐ ܥܡ ܐܘܝܕܠܐ، ܡܫܚܐ ܨܦܝܝ ܒܪܫܐ ܕܐܗܪܘܢ. ܩܕ ܟܠ ܡܢ ܟܡܨ ܟܠܐ ܥܠ ܐܟܠܗ ܘܒܣܡܐ ܠܗ، ܬܝܡܘܢ ܟܠܚ ܥܠ ܐܟܠܢ ܘܚܠܡܬܢ ܫܪܚ ܠܗ ܒܨܠܘܬܐ ܡܢ ܚܬܢ ܓܘܠܝܬ، ܒܬ ܛܠܒܚ ܬܓܒܪܐ ܠܢ ܒܨܠܘܬܐ. ܗܠܠܘܝܐ، ܝܐ ܒܒܐ ܫܡܝܢܝܐ، ܝܐ ܒܒܐ ܚܘܒܢܐ، ܝܐ ܡܠܟܐ ܕܡܠܟ̈ܐ، ܝܐ ܡܪܐ ܕܡܪ̈ܘܬܐ. ܫܟܘܪܐ ܝܘܚ ܒܕܐܗܐ ܝܘܡܐ ܡܪܢܝܐ ܩܕ ܐܢܬ ܝܗܒܠ ܠܘܟ ܕܝܢ ܡܪܝܐ. ܘܐܕܝܘܡ ܝܠܗ ܝܘܡܐ ܕܝܘܟ ܡܪܝܐ ܘܐܚܢܢ ܒܬ ܚܕܚ ܘܒܬ ܦܨܚܚ ܓܘܗ ܐܠܗܢ ܩܕܝܫܐ. ܣܒܒ ܒܕܐܗܐ ܝܘܡܐ ܩܡ ܠܘܟ ܡܢ ܓܘ ܕܡܝ̈ܬܐ ܝܐ ܦܪܘܩܝ ܩܕܝܫܐ ܫܡܝܢܝܐ. ܝܐ ܚܠܝܐ ܫܦܝܪܐ ܝܫܘܥ ܡܪܝܐ، ܗܝܪܢ ܦܪܘܩܝ، ܟܣܝ ܠܢ ܩܐ ܕܗܘ ܕܡܐ، ܟܣܝ ܠܗ ܐܗܐ ܚܠܡܬܢ ܩܐ ܕܗܘ ܕܡܐ ܡܪܝܐ، ܦܬܘܚ ܠܗ ܦܝܬܐ ܕܪܘܚܢ، ܦܬܘܚ ܥܝܢܬܐ ܕܪܘܚܢ، ܦܬܘܚ ܠܒܘ̈ܬܢ ܡܪܝܐ ܐܠܗܝ ܩܕܝܫܐ، ܩܕ ܐܕܝܘܡ ܡܢܘܟ ܫܩܠܚ ܐܠܗܝ، ܡܢܘܟ ܐܟܠܚ ܦܪܘܩܐ، ܬܝܪܚ ܥܠ ܣܘܦܪܐ ܫܡܝܢܝܐ ܕܝܘܟ ܝܐ ܪܥܝܐ ܛܒܐ ܝܐ ܪܫ ܫܡܝܐ. ܐܢܬ ܐܠܗܢ ܝܘܬ ܡܪܝܐ ܐܠܗܝ ܚܝܐ، ܡܕܝ ܕܚܘܒܘܟ ܓܘ ܠܒܘ̈ܬܢ ܒܒܐ ܩܕܝܫܐ، ܡܕܝ ܕܚܝܠܘܟ ܓܘ ܚܝܢ ܝܐ ܪܥܝܐ ܛܒܐ، ܐܘܪܚܐ ܕܫܡܝܐ ܘܬܡܐ ܚܝ̈ܐ. ܠܐ ܒܠܢ ܒܘܫ ܐܡܩܘ ܕܡܬܩܪܒܘܢܐ ܝܘܚ ܒܘܫ ܙܘܕܐ ܐܠܘܟ ܐܠܗܝ ܚܝܐ ܡܠܟܐ ܕܡܠܟ̈ܐ. ܠܐ ܒܠܢ ܡܢ ܚܩܪܐ ܠܚܩܪܐ، ܡܢ ܗܘܩܐ ܠܗܘܩܐ. ܒܪܟ ܠܗ ܚܠܡܬܘܟ ܒܕܐܗܐ ܣܥܬ. ܠܐ ܗܪܚܫܝ ܓܘ ܕܐܗܐ ܐܘܪܐ ܡܪܝܐ، ܐܝܬܝ ܕܐܪܒܥܐ ܩܘܢܓ̈ܬܐ ܕܕܘܢܝܐ ܓܡܝܥܐ ܝܢܐ ܒܘܬ ܚܛܪ ܕܗܘ ܫܡܘܟ ܩܕܝܫܐ ܡܪܝܐ. ܗܠ ܒܚܕܝ ܠܗ ܫܡܘܟ ܐܠܗܝ ܚܝܐ ܡܪܝ ܐܠܗܝ ܩܕܝܫܐ. ܫܒܘܩ ܠܗ ܗܡܙܡܢ ܩܕ ܒܬ ܦܠܛܐ ܡܢ ܓܘ ܦܘܡܐ ܕܪܝܕܘܟ ܐܠܗܝ. ܫܒܘܩ ܠܗ music، ܫܒܘܩ ܠܗܘܢ ܒܒܐ ܩܕܝܫܐ ܟܠ ܣܓܕܢ̈ܐ، ܐܢ ܐܘܪܘܢ ܟܠܝܐ ܝܢܐ ܘܐܢ ܐܠܬܚ ܦܪܘܩܝ ܝܫܘܥ ܡܫܝܚܐ. ܒܪܟ ܠܢ ܡܪܝܐ. ܓܒ ܒܥܘܝ̈ܬܢ، ܨܠܘ̈ܬܢ، ܢܘܢܝ̈ܬܢ، ܦܪܦܠܝ̈ܬܢ، ܩܐ ܚܩܪܐ ܕܫܡܘܟ، ܩܐ ܓܪܘܣܬܐ ܕܡܠܟܘܬܘܟ ܒܒܐ ܐܠܗܐ. ܒܬ ܗܘܝܐ ܒܬ ܓܠܕܐ ܡܪܝܐ ܐܠܗܝ ܚܝܐ ܘܗܕܪܢ ܡܚܬܪ ܒܒܐ ܓܒܪܐ. ܐܠܗܐ ܒܣܓܕܐ ܠܫܡܘܟ ܦܘܠܚܢܐ ܓܘ ܡܠܟܘܬܘܟ ܓܘ ܚܩܠܘܟ، ܒܫܡܐ ܕܝܫܘܥ ܡܫܝܚܐ ܐܠܗܐ ܚܝܐ. ܐܡܝܢ. ܐܡܝܢ، ܐܡܝܢ. ܗܙܪ ܝܘܚ ܐܠܗܐ ܣܓܕܚ ܠܗ. ܡܢ worship group ܒܬ ܛܠܒܚ ܐܬܝ ܡܘܝܕܠܐ ܣܓܕܚ ܠܗ ܗܘ ܕܩܕ ܝܠܗ ܚܫܝܚܐ. ܐܡܝܢ. ܬܫܒܘܚܬܐ ܠܫܡܐ ܕܡܪܝܐ. ܩܕܡܬܘܟܘܢ ܒܪܝܟܬܐ ܚܬܘ̈ܬܝ ܐܚܘܢܘ̈ܬܝ. ܡܢܕܪܫ ܟܡܐ ܚܕܝܐ ܝܘܚ ܩܕ ܐܝܬܠܢ ܗܝ ܦܣܣܐ ܩܕ ܐܕܝܘܡ ܩܕܡܬܐ ܡܢܕܪܫ ܩܝܡܐ ܝܘܚ ܥܝܢܬܢ ܦܬܝܚܐ ܘܡܨܝܚ ܢܨܝܚ ܐܬܚ ܓܘ ܒܝܬܐ ܕܡܪܝܐ ܘܒܣܓܕܐ ܠܫܡܐ ܕܐܠܗܐ ܟܠܢ ܡܘܝܕܠܐ. ܥܠ ܐܠܗܢ ܓܢܒܪܐ، ܥܠ ܐܠܗܢ ܚܘܒܢܐ، ܥܠ ܐܠܗܢ ܚܝܐ. ܗܠܠܘܝܐ. ܫܠܡܐ ܝܐ ܡܘܚܒ̈ܐ، ܫܠܡܐ ܝܐ ܡܘܚܒ̈ܐ ܓܘ ܡܫܝܚܐ، ܫܠܡܐ. ܝܐ ܛܝܦܐ ܕܡܪܝܐ، ܫܠܡܐ، ܫܠܡܐ. ܗܠܠܘܝܐ. ܡܘܕܝ ܦܨܚܐ ܐܝܬܠܢ ܓܘ ܡܪܝܐ، ܡܘܕܝ ܚܕܘܬܐ، ܡܘܕܝ ܫܠܡܐ ܐܝܬܠܢ، ܩܕ ܐܠܗܐ ܝܗܒܢ ܝܠܗ. ܗܝܟ ܬܦܘܬ ܠܝܬ ܠܗ ܓܘ ܦܘܚܐ ܝܘܚ، ܓܘ ܬܘܦܢܐ ܝܘܚ، ܓܘ ܟܠ ܥܕܢܐ. ܐܚܢܢ ܚܕܚ، ܩܡܘ؟ ܣܒܒ ܒܝܕܥܝܐ ܡܪܝܐ ܩܘܒܠ ܝܠܗ ܗܡܫܐ ܡܢܝ ܘܗܡܫܐ ܐܝܕܐ ܕܝܢ ܕܒܩ ܠܗ. ܗܠܠܘܝܐ ܠܫܡܗ ܡܪܝܐ. ܚܩܝܪܐ ܠܫܡܗ ܡܪܝܐ. ܦܝܫܐ ܝܠܗ ܐܬܝܐ ܡܢ ܡܪܢ ܝܫܘܥ ܡܫܝܚܐ. ܠܝܬ ܗܝܟ ܚܕ ܕܘܣ ܡܪܚܡܢܐ ܐܝܟ ܡܫܝܚܐ. ܐܝܬܠܘܟܘܢ ܕܘܣ ܒܘܫ ܡܪܚܡܢܐ ܐܝܟ ܡܫܝܚܐ؟ ܠܐ ܝܘܢ ܒܚܫܒܐ، ܡܢ ܣܒܒ ܐܢܐ ܠܝܬ ܠܝ. ܐܡܝܢ. ܩܐ ܡܪܝܐ ܩܕ ܗܡܫܐ ܥܡܢ ܝܠܗ، ܩܕ ܗܡܫܐ ܬܡܐ ܝܠܗ، ܟܠ ܣܥܬ، ܟܠ دقيقة، ܕܪ̈ܥܢܢܗ ܦܬܝܚ̈ܐ ܒܣܦܪܐ ܐܚܢܢ ܒܪܟܚ ܩܡ ܬܚܬܗ ܘܡܣܩܚ ܠܗܘܢ ܟܠ ܚܕ ܥܓܙܝܬܢ، ܟܠ ܚܕ ܚܕܘܝܬܢ، ܟܠ ܡܢܕܝ ܕܐܝܬܠܢ، ܟܠ ܣܢܝܩܘܝܬܢ ܡܣܩܚ ܠܗܘܢ ܩܬܗ، ܘܗܘ ܗܡܫܐ ܩܐ ܕܝܢ ܓܘܘܒܐ ܒܬ ܠܗ. ܐܡܝܢ، ܐܡܝܢ. ܐܚܟܝ ܩܐ ܝܫܘܥ ܠܒܝ ܒܕ ܝܗܒܢ. ܗܠܠܘܝܐ. ܡܪܝܐ ܝܠܗ ܩܕ ܝܠܗ ܒܣܡܢܐ ܕܠܒܘ̈ܬܐ ܕܝܢ. ܗܘ ܝܠܗ ܒܣܡܢܐ ܕܪ̈ܘܚܘܬܐ ܕܝܢ. ܗܘ ܝܠܗ ܒܣܡܢܐ ܕܚܝܘܬܐ ܕܝܢ. ܟܠ ܡܢܕܝ ܡܪܝܐ ܝܠܗ. ܚܕܘܬܐ ܕܝܢ ܡܢ ܕܗܘ ܝܠܗ، ܫܠܡܐ ܕܝܢ ܡܢ ܕܗܘ ܝܠܗ. ܐܡ ܥܕܢܐ ܕܙܒܘܢ ܝܘܚ ܗܘ ܝܠܗ ܩܕ ܩܐ ܕܝܢ ܚܝܠܐ ܝܗܒܐ ܝܠܗ. ܐܝ ܥܕܢܐ ܕܩܕ ܐܚܢܢ ܒܢܦܠܐ ܝܘܚ ܗܘ ܝܠܗ ܩܕ ܡܪܘܡܢ ܝܠܗ. ܗܘ ܝܠܗ ܩܕ ܩܐ ܕܝܢ ܩܪܒܢܐ ܥܒܕܐ ܝܠܗ. ܗܠܠܘܝܐ. So ܗܝܟ ܠܐ ܚܫܐ ܥܒܕܚ، ܗܝܟ ܠܐ ܛܪܛܡܚ. ܩܡܘ؟ ܣܒܒ ܡܪܝܐ ܩܘܒܠܐ ܝܠܗ ܩܕ ܗܡܫܐ ܥܡܢ ܝܠܗ. ܗܠܠܘܝܐ. ܐܡܝܢ. ܗܠܠܘܝܐ. ܐܡܝܢ. ܐܚܢܢ ܐܕܝܘܡ ܫܟܪܢܐ ܝܘܚ ܡܢ ܣܒܒ ܐܚܢܢ ܟܐ ܡܨܚ ܐܙܠܚ ܥܠ ܟܘܪܣܝܐ ܕܪ̈ܚܡܐ ܕܡܪܢ، ܘܩܐ ܕܝܢ ܪ̈ܚܡܐ ܘܫܦܩܬ ܕܝܗ ܡܢ ܫܡܝܐ ܒܬ ܡܪܝ ܠܗܘܢ ܥܠܢ. ܐܬܝܐ ܝܘܚ ܠܟܘܪܣܝܐ ܕܪ̈ܚܡܘܟ ܡܪܝܐ، ܩܕ ܢܦܠܚ ܩܡ ܐܩܠܬܘܟ، ܢܘܢܚ ܩܡ ܬܚܬܘܟ ܐܝܟ ܓܒܝܐ ܒܝܕ ܕܡܐ ܕܒܪܘܢܘܟ، ܩܕ ܫܘܦܚ ܠܘܟ ܒܕܠ ܚܛܝܬ̈ܐ ܕܟܠ ܚܕ ܓܢܐ، ܩܕ ܐܕܝܘܡ ܐܚܢܢ ܗܘܝ ܠܢ ܫܪܝܟܘܬܐ، ܫܘܬܦܘܬܐ ܥܡ ܡܪܢ. ܐܠܗܐ ܚܝܐ، ܚܕ ܡܢܕܝ ܓܘܪܐ ܝܠܗ، ܠܐ؟ ܐܠܗܐ، ܐܚܢܢ ܐܝܬܠܢ ܫܘܬܦܘܬܐ ܡܢ ܐܠܗܐ. ܐܠܗܐ ܩܐ ܕܝܢ ܒܢܛܪܐ ܝܠܗ، ܐܠܗܐ ܩܐ ܕܝܢ ܬܓܒܘܪܐ ܝܠܗ، ܐܠܗܐ ܗܡܙܡܢܗ ܚܝܬܐ ܩܐ ܕܝܢ ܒܝܗܒܠ، ܘܐܘܪܚܐ ܩܐ ܕܝܢ ܡܚܙܘܝܐ ܝܠܗ، ܐܘܪܚܐ ܩܐ ܕܝܢ ܡܬܘܝܐ ܝܠܗ. ܓܘ ܟܠ ܟܬܘܢܘܬܐ، ܓܘ ܟܠ ܚܕܘܬܐ، ܐܝܢܐ ܡܪܝܐ ܥܡܢ ܝܠܗ، ܘܩܘܠܗ ܝܠܗ ܠܐ ܫܒܩ ܠܢ، ܐܢ ܐܚܢܢ ܢܛܪܚ ܠܗܘܢ ܐܢܝ ܗܡܙܡܢ̈ܗ، ܢܛܪܚ ܠܗܘܢ ܦܘܩܕܢ̈ܗ، ܗܡܫܐ ܡܢ ܡܬܒܐ ܚܘܪܐ ܫܪܝܪܐ ܕܝܢ ܝܠܗ، ܘܟܘܡܐ ܕܛܠܒܚ ܡܢ ܐܠܗܐ ܒܒܐ، ܩܐ ܕܝܢ ܒܬ ܝܗܒܠ ܠܗ. ܒܕܡܐ ܕܡܪܢ ܐܚܢܢ ܦܝܫܐ ܝܘܚ ܦܪܝܩܐ. ܚܘܪܝܐ، ܚܘܪܝܐ ܦܝܫܐ ܝܘܚ ܦܪܝܩܐ. ܗܠܠܘܝܐ، ܗܠܠܘܝܐ. ܫܒܚܚ ܫܡܐ ܕܡܪܝܐ. ܟܡܐ ܩܕܝܫܐ ܝܠܗ ܫܡܗ، ܟܡܐ ܥܠܝܐ ܝܠܗ ܡܪܝܐ. ܗܠܠܘܝܐ. ܚܩܝܪܐ ܝܠܗ ܫܡܘܟ ܝܐ ܡܪܝܐ. ܗܠܠܘܝܐ، ܗܠܠܘܝܐ. ܗܠܠܘܝܐ. ܗܠܠܘܝܐ، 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 ܡܪܝܐ، ܒܫܒܚܚ ܠܫܡܘܟ. ܕܐܟܝ ܟܐ ܡܨܚ ܠܐ ܫܒܚܚ ܠܘܟ؟ ܣܒܒ ܐܢܬ ܩܐ ܕܝܢ ܪܒܐ ܥܒܝܕܬ، ܐܢܬ ܩܐ ܕܝܢ ܦܘܚܠܬ، ܐܢܬ ܩܐ ܕܝܢ ܩܪܝܬ، ܐܢܬ ܩܐ ܕܝܢ ܩܪܝܬ ܒܢܘܢ̈ܐ ܒܢܬ̈ܐ ܕܓܢܘܟ. ܐܢܬ ܩܐ ܕܝܢ ܡܘܬܒܬ ܕܘܟܢ̈ܐ ܥܠܝ̈ܐ ܘܗܘܕܪܬ ܪܒܐ ܫܦܝܪ̈ܐ ܕܘܟܢ̈ܐ ܓܘ ܫܡܝܐ ܩܐ ܕܝܢ ܡܪܝܐ. ܡܘܕܝ ܐܝܩܪܐ ܡܘܬܒܬ ܐܢܬ ܩܐ ܕܝܢ ܒܪܝܐ ܕܐܝܕܐ ܕܓܢܘܟ. ܕܐܟܝ ܟܐ ܡܨܐ ܟܠ ܒܪܢܫܐ ܠܐ ܫܟܪܘܟ ܒܕܗܘ ܚܘܒܘܟ ܡܥܓܒܢܐ؟ ܕܐܟܝ ܟܐ ܡܨܐ ܚܕ ܒܪܟܐ ܠܐ ܒܪܟ ܩܡ ܕܝܘܟ؟ ܬܢܐ ܩܕ ܐܢܬ ܝܘܬ ܐܠܗܐ ܩܕܝܫܐ، ܐܢܬ ܝܘܬ ܐܠܗܐ ܚܝܐ، ܐܢܬ ܝܘܬ ܗܘ ܐܠܗܐ ܕܩܕ ܒܚܝܬ ܓܘ ܕܝܢ. ܐܢܬ ܝܘܬ ܩܕ ܩܐ ܕܝܢ ܫܚܠܘܦܐ ܝܘܬ، ܩܐ ܕܝܢ ܡܠܘܦܐ ܝܘܬ، ܩܐ ܕܝܢ ܗܕܘܪܐ ܝܘܬ ܩܕ ܓܫܩܚ ܥܝܢܬܢ ܗܘܝ ܗܡܫܐ ܓܒܐ ܕܫܡܝܐ، ܠܐ ܓܒܐ ܕܐܪܥܐ، ܠܐ ܓܫܩܚ ܥܠ ܒܪܢܫܐ، ܐܝܢܐ ܢܡܘܢܝܐ ܕܝܢ ܐܢܬ ܝܘܬ. ܗܠܠܘܝܐ ܥܠ ܫܡܘܟ، ܗܠܠܘܝܐ ܥܠ ܐܠܗܘܬܘܟ، ܗܠܠܘܝܐ ܥܠ ܓܢܒܪܘܬܘܟ. ܒܚܩܪܚ ܠܘܟ ܡܪܝܐ ܟܠ ܝܘܡܢ̈ܐ ܕܚܝܢ، ܒܫܡܐ ܕܡܫܝܚܐ. ܐܡܝܢ. ܗܠܠܘܝܐ ܡܪܝܐ، ܗܠܠܘܝܐ. ܐܡܝܢ. ܬܫܒܘܚܬܐ ܠܐܠܗܐ. ܫܠܡܐ ܕܡܪܝܐ ܥܠܘܟܘܢ. ܦܪܘܩܢ ܕܡܙܕ ܚܫܝܚ ܠܗ ܩܕ ܣܓܕܚ ܠܗ ܘܚܩܪܚ ܠܗ. ܡܐ ܝܠܗ ܐܝܟ ܡܪܝܐ؟ ܡܐ ܝܠܗ ܕܘܣܬ ܫܪܝܪܐ ܐܝܟ ܦܪܘܩܢ؟ ܠܝܬ ܗܝܟ ܚܕ ܕܘܣܬ ܐܝܟ ܕܝܗ ܙܪܒ ܘܪܡܐ. ܐܠܗܐ ܫܟܘܪܐ ܝܘܚ ܒܘܬ ܦܘܪܩܢܐ، ܒܘܬ ܕܐܗܐ ܦܪܣܬ ܩܕ ܩܐ ܕܝܢ ܝܗܒܐ ܝܠܗ ܘܐܬܝܐ ܝܬܘܢ ܩܕ ܐܢܝ ܟܐ ܡܨܝ ܟܠܝ ܥܠ ܐܩܠܝܗܝ ܩܐ ܐܝܩܪܬܐ ܗܡܙܡܢ ܐܠܗܐ. ܟܠܝ ܩܪܝܬܘܢ ܒܬ ܗܘܝܐ ܡܢ ܡܙܡܘܪܐ ܕ46 ܓܪܓܐ ܕ10. ܐܢܐ ܬܚܡܘܢܐ ܝܘܢ ܘܨܠܘܝܐ ܝܘܢ ܒܘܬ ܕܐܗܐ ܡܢܕܝ، ܗܪ ܐܗܐ ܓܪܓܐ ܐܠܗܐ ܡܝܬܘܝܐ ܗܘܐ ܓܘ ܬܚܡܢܬܝ. ܘܐܗܐ ܓܪܓܐ ܝܠܗ ܩܕ ܒܬ ܩܪܢ ܟܠܢܐܝܬ ܡܙܡܘܪܐ ܕ46 ܪܒܐ ܒܢܝܢܐ ܝܠܗ ܘܗܝܪܢܐ ܝܠܗ، ܐܝܢܐ ܓܪܓܐ ܕ10 ܩܕ ܒܬ ܗܓܚ ܥܠܘܗ ܗܕܟܐ ܒܐܡܪܐ. ܡܙܡܘܪܐ ܕ46 ܓܪܓܐ ܕ10 ܟܐ ܐܡܪ، ܡܝ ܐܠܗܐ ܟܐ ܐܡܪ: ܗܘܝܡܘܢ ܫܠܝܐ. ܟܐ ܡܨܚ ܬܢܚ ܗܘܝܡܘܢ ܫܠܝܐ؟ ܩܐ ܕܗܘ ܕܦܢܘܟ ܬܝܒܝ ܫܠܝܐ. ܗܘܝܡܘܢ ܫܠܝܐ ܘܝܕܥܝܡܘܢ ܐܢܐ ܝܘܢ ܐܠܗܐ، ܒܬ ܦܝܫܢ ܡܘܪܡܐ ܓܘ ܐܡܘܬ̈ܐ، ܒܬ ܦܝܫܢ ܡܘܪܡܐ ܒܐܪܥܐ. ܐܡܝܢ. ܦܩܕܘܢ ܬܝܡܘܢ. ܐܕܝܘܡ ܗܡܙܡܢ ܒܐܡܪܐ ܚܕ ܪܘܚܐ ܕܡܙܕ ܟܡܐ ܫܦܝܪܬܐ ܝܠܗ. ܐܢܐ ܒܘܬ ܕܐܗܐ ܡܢܕܝ ܬܚܡܘܢܐ ܝܘܢ ܩܕ worship ܕܗܘܐ ܠܗ ܚܒܪ̈ܢܐ ܦܝܫܘܢ ܬܘܢܝܐ، ܗܘ ܡܢܕܝ ܝܗܘܐ ܩܕ ܪܘܚܐ ܕܐܠܗܐ ܩܐ ܕܝܝ ܝܗܘܐ. تقریباً ܟܠ ܟܪܘܙܘܬܐ ܕܝܝ ܦܝܫܠܗ ܬܘܢܝܬܐ ܓܘ worship. ܐܝܢܐ ܚܕܐ ܓܗܐ ܐܚܪܬܐ ܩܐ ܕܝܘܟܘܢ ܒܬ ܡܟܪܙܢ ܐܗܐ ܡܘܕܝ ܝܠܗ ܗܡܙܡܢ ܕܐܠܗܐ. ܐܗܘܠܬܐ ܕܐܕܝܘܡ ܕܘܢܝܐ ܘܚܝܘܬܐ ܕܝܢ ܒܕܡܝܐ ܝܠܗ ܥܠ ܡܙܡܘܪܐ ܕ46. ܒܪܢܫܐ ܓܘ ܚܝܘܬܗ ܩܐ ܒܘܬ ܕܐܗܐ ܩܕ ܗܘܝ ܠܗ ܚܕܐ ܚܝܘܬܐ normal، ܒܬܪ ܕܐܗܐ ܩܕ ܚܕ ܗܟܐ ܒܘܫ ܨܦܝܝ ܗܘܝ ܠܗ، insurance ܨܦܝܝ ܗܘܝܐ، ܕܘܫܬܐ ܕܒܚܝܐ ܝܠܗ ܒܘܫ ܨܦܝܝ ܗܘܝܐ، ܚܕ ܒܝܬܐ ܒܘܫ ܫܦܝܪܐ ܗܘܝ ܠܗ، ܘܟܠܢܐܝܬ ܚܕ ܕܥܬܝܕ ܨܦܝܝ ܗܘܝ ܠܗ. ܓܘ ܟܠ ܕܐܢܝ ܒܘܠܓܘܢܝܐ، ܐܚܢܢ ܟܪ̈ܣܛܝܢܐ ܐܘܦ ܐܝܬܠܢ ܕܫܡܢ̈ܐ ܕܩܕ ܚܕܪ̈ܘܢܢ ܝܢܐ ܘܚܕܪܘܝܢ ܝܢܐ. ܐܝܬܢ ܡܢܕܝܢ̈ܐ ܡܢ ܓܘܝܐ ܬܚܡܢܝܬ̈ܐ، ܐܝܬܢ ܡܢ ܒܕܪ ܩܕ ܡܒܠܘܓܢ ܝܢܐ. ܦܪܝܫܐܝܬ ܓܘ ܕܐܗܐ ܕܘܢܝܐ، ܓܘ ܕܐܗܐ ܐܡܪܝܟܐ، ܐܢ ܒܥܝܬ ܒܠܓܬ، ܕܘܢܝܐ ܘܕܫܡܢ ܪܒܐ ܒܬ ܡܒܠܓܝ ܠܘܟ. ܐܝܢܐ ܓܘ ܟܠ ܕܐܢܝ ܒܘܠܓܘܢܝܐ ܟܐ ܡܨܚ ܩܠܐ ܕܐܠܗܐ ܫܡܥܚ ܠܗ ܩܬܢ ܒܐܡܪܐ: ܗܘܝܡܘܢ ܫܠܝܐ ܘܝܕܥܝܡܘܢ ܐܢܐ ܝܘܢ ܐܠܗܐ. ܣܒܒ ܐܠܗܐ ܒܝܕܥܝܐ ܝܠܗ ܒܬ ܐܬܝ ܙܒܢܐ ܕܥܣܩܐ، ܙܒܢܐ ܕܓܦܐ، ܕܣܬܢܘܬܐ، ܘܐܗܘܠܬܐ ܓܘ ܚܝܘܬܐ ܕܝܢ ܩܕ ܐܘܚܙܐ ܒܬ ܒܠܓܚ، ܐܚܢܢ ܒܬ ܡܢܫܚ ܠܥܠ ܓܫܩܚ، ܒܬ ܡܢܫܚ ܐܝܬܢ ܐܠܗܐ، ܒܬ ܡܢܫܚ ܥܕܢܐ ܡܬܚ ܡܢ ܕܐܗܐ ܐܠܗܐ. ܘܩܕ ܗܘ ܒܐܡܪܐ ܟܠܝܡܘܢ. ܐܕܝܘܡ ܐܚܢܢ ܗܡܙܘܡܐ ܝܘܚ ܒܣ ܟܠܝܬܐ ܓܘ ܙܘܪܐ ܕܡܪܝܐ ܘܣܓܕܬܐ ܕܡܪܝܐ. ܚܕܟܡܐ ܗܕܟܐ ܬܚܡܢ ܬܢܝ ܐܚܢܢ ܠܐ ܝܘܚ ܒܛܝܠܐ ܩܕ ܐܬܚ ܓܘ ܗܘܙܘܪܐ ܕܐܠܗܐ. ܐܝܢܐ ܐܗܐ ܒܕܐܗܐ ܡܥܢܐ ܠܐ ܝܠܗ ܩܕ ܐܚܢܢ ܝܬܒܚ ܘܗܝܟ ܫܘܠܐ ܠܐ ܥܒܕܚ. ܐܚܘܢ ܓܫܡܘܢ ܠܡܪܢ ܝܫܘܥ ܡܫܝܚܐ، ܥܕܢܐ ܒܐܬܝܐ ܝܠܗ ܚܠܡܬ ܥܒܕ ܠܗ، ܡܢ ܚܕ ܡܬܐ ܥܠ ܚܕ ܡܬܐ ܐܚܪܬܐ ܒܪܚܫܐ ܝܠܗ، ܡܢ ܚܕ ܡܕܝܢܬܐ ܥܠ ܡܕܝܢܬܐ ܐܚܪܬܐ ܒܪܚܫܐ ܝܠܗ. ܘܟܬܒܐ ܕܐܘܢܓܠܝܘܢ ܡܪܩܘܣ ܩܕ ܟܬܒܐ ܩܕܡܝܐ ܝܠܗ، ܒܓܫܩܬܐ ܕܘܙ ܩܕ ܦܝܫܐ ܝܠܗ ܟܬܝܒܐ، ܠܐ ܡܬܝ، ܡܘ ܡܕܘܥܐ ܝܠܗ ܡܫܝܚܐ؟ ܐܝܟ ܚܕ ܒܪܢܫܐ، ܐܝܟ ܚܕ ܚܠܡܬܟܪܐ ܕܩܕ ܗܪ ܦܘܠܚܢܐ ܝܠܗ، ܗܪ ܚܠܡܬ ܥܒܕܐ ܝܠܗ، ܟܠܝܬܐ ܠܝܬ ܠܗ، ܠܝܬ ܠܗ ܥܕܢܐ ܩܕ ܬܠܩ ܝܢ waste ܥܒܕ. ܓܘ ܟܪܣܛܝܢܘܬܐ ܐܚܢܢ ܬܢܒܠܘܬܐ ܠܝܬ ܠܢ، ܥܕܢܐ ܬܠܩܬܐ ܠܝܬ ܠܢ. ܘܡܪܢ ܒܚܙܝܐ ܝܘܚ ܩܕ ܐܘܦ ܬܠܡܝ̈ܕܗ ܗܪ ܗܕܟܐ ܗܘܐ. ܚܕ ܢܡܘܢܐ ܨܦܝܝ ܝܠܗ، ܡܪܢ ܩܕܪܐ ܡܬܘܒܐ ܝܗܘܐ ܠܦܘܩܕܢܐ ܕܐܠܗܐ، ܣܒܒ ܐܠܗܐ ܡܝܩܘܪܗ ܝܠܗ. ܒܐܡܪܐ ܫܠܝܡܘܢ ܝܕܥܝܡܘܢ ܐܢܐ ܝܘܢ ܐܠܗܐ. ܡܪܢ ܠܐ ܐܚܟܝ ܡܠܘܦܐ ܝܗܘܐ، ܗܘ ܡܢܕܝ ܒܚܝܐ ܝܗܘܐ. ܠܐ ܝܗܘܐ ܐܚܟܝ ܒܘܬ ܣܓܕܬܐ ܡܠܘܦܐ ܗܘܐ، ܓܢܗ ܒܣܓܕܐ ܗܘܐ ܐܝܟ ܚܕ ܒܪܢܫܐ ܩܕ ܝܗܘܐ ܟܡܝܠ. ܐܝܟ ܚܕ ܒܪܢܫܐ ܒܣܓܕܐ ܗܘܐ ܐܠܗܐ ܒܪܘܚܐ ܣܪܣܬܘܬܐ. ܐܚܢܢ ܒܚܙܝܐ ܝܘܚ ܨܠܘܬܗ ܗܠ ܩܕܡܬܐ ܨܠܘܝܐ ܝܠܗ ܨܠܘܬܐ. ܐܠܗܐ ܫܟܘܪܘܢ ܒܘܬ ܕܐܗܐ ܥܕܬܐ ܩܕ ܐܝܬ ܠܗ ܨܠܘܬܐ، ܚܠܡܬ ܨܠܘܬܐ. ܠܐ ܐܚܟܝ ܒܢܘܫܘܟܘܢ ܨܠܘܝܬܘܢ، ܐܠܐ ܥܕܬܐ ܐܝܬ ܠܗ ܡܘܕܠܐ ܒܙܡܝܬܘܢ ܘܗܝܟ ܟܠܝܬܐ ܠܝܬܢ، ܫܠܝܬܐ ܠܝܬܢ. ܨܠܘܝܬܘܢ، ܐܠܗܐ ܡܓܠܘܝܐ ܝܠܗ ܓܘܘܒ ܒܫܩܠܐ ܝܬܘܢ ܘܕܐܟܝ ܐܠܗܐ ܦܝܫܐ ܝܠܗ ܚܩܝܪܐ. ܡܪܢ ܚܕ ܢܡܘܢܐ ܝܠܗ ܩܐ ܕܝܢ ܩܕ ܡܘܕܝ ܙܥܘܪ ܐܚܢܢ ܥܕܢܐ ܡܘܪܚ ܡܢ ܐܠܗܐ. ܐܚܢܢ ܓܗܐ ܥܕܢܐ ܗܘܝ ܠܢ ܩܐ ܐܠܗܐ. ܐܚܢܢ ܓܗܐ ܟܠܚ ܓܘ ܚܙܘܪܐ ܕܐܠܗܐ. ܐܚܢܢ ܓܗܐ ܡܝܩܪܚ ܠܗ ܗܘ ܕܩܕ ܐܗܐ ܝܘܡܐ ܒܪܝܗ ܝܠܗ. ܗܡܙܡܢ ܕܥܒܪܝ ܩܐ ܫܠܝܬܐ ܝܠܗ ܒܡܥܢܝܐ ܕܐܝܕܐ ܓܪܫܬܐ ܘܐܝܕܐ ܫܩܠܬܐ. ܝܥܢܝ ܐܢܬ ܐܢ ܚܕ ܫܘܠܐ ܐܝܬܠܘܟ، ܒܐܝܕܘܟ ܝܠܗ، ܡܬܬ ܐܝܕܘܟ ܓܪܫܬܘܢ ܡܢ ܕܗܘ ܫܘܠܐ. ܚܕܟܡܐ ܐܘܚܙܐ ܓܘ ܕܐܗܐ ܕܘܢܝܐ ܒܠܝܓܐ ܝܢܐ، ܘܕܘܢܝܐ ܡܒܠܘܓܐ ܝܠܗ ܩܕ ܩܐ ܐܠܗܐ ܥܕܢܐ ܠܐ ܝܠܗ ܗܘܝܐ. ܡܢܫܘܝܐ ܝܢܐ ܠܥܠ ܓܫܩܝ. ܚܕܟܡܐ ܥܕܢܬ̈ܐ ܓܪܓ ܡܪܝ ܥܠ ܬܚܬܐ ܕܡܪܝ ܣܚܢܐ ܢܦܠܝ، ܥܠ ܚܨܐ ܓܫܩܝ ܠܥܠ ܩܕ ܝܕܥܝ ܚܕ ܐܠܗܐ ܐܝܬܢ ܠܥܠ. ܐܝܢܐ ܠܙܡ ܠܐ ܝܠܗ ܓܘ ܕܐܢܐ ܐܗܘܠܬ̈ܐ ܗܘܚ. ܐܠܗܐ ܒܨܝܕܢ ܝܠܗ ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܗܘܚ، ܦܪܝܫܐܝܬ ܐܚܢܢ ܟܪ̈ܣܛܝܢܐ. ܓܫܡܘܢ ܐܚܢܢ ܥܕܢܐ ܓܘ ܚܪܡܫܐ ܕܡܪܢ ܫܪܘܟܐ ܝܘܚ، ܩܡܘܕܝ ܫܪܘܟܐ ܝܘܚ؟ ܒܐܡܪܐ ܟܠ ܣܦܪ ܐܗܐ ܥܒܘܕܘܢ ܩܕ ܕܟܪܝ. ܝܥܢܝ ܒܪܢܫܐ ܡܢܫܝܢܐ ܝܠܗ. ܠܐ ܡܢܫܐ ܩܡܘܕܝ ܡܫܝܚܐ ܐܬܐ ܠܗ. ܠܐ ܡܢܫܐ ܩܡܘ ܡܫܝܚܐ ܡܝܬ ܠܗ. ܩܡܘ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܕܟܪܚ، ܡܘܕܝܚ ܘܚܝܚ ܩܡܘܕܝ ܒܚܝܐ ܝܘܚ ܓܘ ܕܐܗܐ ܕܘܢܝܐ. ܣܒܒ ܡܘܕܝ؟ ܡܫܝܚܐ ܒܬ ܐܬܐ. ܚܪܡܫܐ ܕܡܪܢ ܐܗܐ ܡܥܢܐ ܐܝܬ ܠܗ. ܟܠ ܣܦܪ ܐܗܐ ܡܕܟܪܬܐ ܝܠܗ ܩܕ ܐܝܟ ܒܢܘܢ̈ܐ ܕܐܠܗܐ ܚܝܚ. ܠܐ ܐܝܟ ܬܠܝܩ̈ܐ، ܠܐ ܐܝܟ ܫܓܝܫ̈ܐ، ܠܐ ܐܝܟ ܐܢܫ̈ܐ ܕܩܕ ܠܐ ܝܘܚ ܒܝܕܥܝܐ ܡܘ ܐܡܪܐ، ܗܪ ܥܝܢܢ ܥܠ ܕܐܠܗܐ ܚܙܚ ܡܢܝ president ܗܘܐ، news ܡܘܦܬܢܝ ܩܐ ܕܝܢ، ܐܠܐ ܢܬܐ ܕܝܢ ܓܗܐ ܗܘܝܐ ܥܠ news ܫܡܝܐ، ܪܘܚܐ ܩܕܝܫܐ ܩܐ ܕܝܢ ܡܘܦܬܢܐ، ܐܠܗܐ ܩܐ ܕܝܢ ܡܘܦܬܢܐ، ܘܢܩܫܘ ܩܐ ܕܝܢ ܡܘܕܝ ܝܠܗ، ܝܕܥܢ ܫܘܦܦܐ ܕܐܩܠܐ ܕܡܪܢ، ܦܨܘܠܬܐ ܫܩܠܢ ܘܐܙܠܢ. ܡܢܝ ܟܐ ܡܨܬܢܐ ܐܡܝܢ؟ ܗܠܠܘܝܐ. ܗܪ ܗܕܟܐ ܐܚܢܢ ܒܚܙܝܐ ܝܘܚ ܐܗܐ ܥܕܢܐ ܐܠܗܐ ܩܐ ܗܘܝܕܐ ܝܘܡܐ، ܝܘܡܐ ܕܫܒܬܐ ܡܘܬܒܐ، ܝܘܡܐ ܕܡܢܝܚܬܐ، ܝܘܡܐ ܕܩܕ ܗܝܟ ܫܘܠܐ ܠܐ ܓܪܓ ܥܒܕܬ. ܠܡܕܐ ܐܡ ܝܘܡܐ ܓܘ ܒܝܬ ܕܝܘܟܘܢ ܝܘܡܐ ܕܡܢܝܚܬܐ ܝܠܗ، ܠܐ ܟܢܫܝܬܘܢ، ܠܐ ܐܟܠܝܬܘܢ، ܠܐ ܡܣܝܬܘܢ. ܗܠܠܘܝܐ، ܟܠ ܝܘܡ ܬܫܒܘܚܬܐ ܠܐܠܗܐ. ܒܚܫܒܢ ܐܚܘܢܘ̈ܬܐ ܒܘܫ ܙܘܕܐ ܟܐ ܨܠܫܝ ܓܘ ܕܐܗܐ ܪܗܛܐ، ܪܒܐ ܒܓܕ ܝܢܐ ܥܠ ܕܐܗܐ ܕܩܕ ܡܛܝ ܥܠ ܒܝܬܐ. ܦܪܝܫܐܝܬ. ܗܠܠܘܝܐ. مسئلة سياسي ܒܬ ܗܘܝܐ ܪܒܐ، ܐܢܐ ܗܡܙܡܢ ܒܣ ܕܐܗܐ ܡܢܕܝ. ܐܝܢܐ ܐܙܠܚ ܥܠ ܗܡܙܡܢ ܕܐܠܗܐ، ܡܘܕܝ ܝܠܗ؟ ܝܘܡܐ ܕܫܒܬܐ ܩܐ ܝܗܘܕܝ̈ܐ ܠܐ ܝܗܘܐ ܐܚܟܝ ܝܘܡܐ ܕܡܢܝܚܬܐ. ܝܘܡܐ ܕܣܓܕܬܐ ܕܐܠܗܐ ܗܘܐ، ܝܘܡܐ ܕܫܟܪܬܐ ܗܘܐ، ܝܘܡܐ ܕܫܒܚܬܐ ܗܘܐ، ܩܕ ܥܡ ܟܠܦܬ ܐܠܗܐ ܣܓܕܝ ܠܗ. ܐܗܐ ܪܒܐ ܨܦܝܝ ܝܠܗ. ܩܐ ܟܠܦܬܘܟܘܢ ܨܠܝܬܘܢ ܨܠܘܬܐ، ܠܒܐ ܝܗܒܝܬܘܢ ܠܗܘܢ، تشويق ܥܒܕܝܬܘܢ ܠܗܘܢ، ܐܬܝ ܓܘ ܚܙܘܪܐ ܕܐܠܗܐ ܘܣܓܕܝ ܠܗ ܐܠܗܐ. ܝܘܡܐ ܕܣܓܕܬܐ ܗܘܐ. ܩܐ ܕܝܢ ܐܗܐ ܝܘܡܐ ܗܘܐ ܠܗ ܝܘܡܐ ܕܚܕܒܫܒܐ، ܣܒܒ ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܡܝܢ. ܐܝܢܐ ܟܪܣܛܝܢܘܬܐ ܠܐ ܝܠܗ ܩܐ ܚܕ ܝܘܡܐ ܕܚܕܒܫܒܐ. ܟܠ ܝܘܡܐ ܕܝܢ ܟܐ ܡܨܚ ܚܕ ܝܘܡܐ ܒܘܪܟܐ ܗܘܐ. ܟܠ ܝܘܡܐ ܐܚܢܢ ܟܐ ܡܨܚ ܥܕܢܐ ܒܩܝܡܐ ܝܘܚ، ܐܗܐ ܝܘܡܐ ܣܦܚ ܠܗ ܓܘ ܐܝܕܬ̈ܐ ܕܡܪܗ، ܬܢܚ ܐܗܐ ܝܠܗ ܝܘܡܐ ܡܪܝܐ ܒܪܝܗ ܝܠܗ، ܚܕܚ ܦܨܚܚ ܡܪܝܐ ܒܘܪܟܗ ܝܠܗ. ܐܗܐ ܝܘܡܐ ܡܪܗ ܝܠܗ ܡܫܝܚܐ. ܐܝܬܢ ܩܘܡܝܬ̈ܐ ܓܘ ܚܝܘܬܐ ܕܝܢ ܒܬ ܗܘܝ. ܡܙܡܘܪܐ ܕ46 ܥܕܢܐ ܐܚܢܢ ܓܫܘܩܐ ܝܘܚ، ܒܚܙܝܐ ܝܘܚ ܕܫܡܢ ܐܬܝܐ ܝܠܗ ܘܚܘܪܕܝܐ ܝܠܗ ܩܐ ܛܝܦܐ ܕܐܠܗܐ. ܐܝܬܢ ܩܘܡܝܬ̈ܐ ܓܘ ܚܝܘܬܐ ܕܝܢ ܒܬ ܩܘܡܝ، ܐܚܢܢ ܠܐ ܡܨܚ ܩܡܝܗܝ ܕܒܩܚ ܠܗ. ܠܥܠ ܡܢ ܚܝܠܢ ܝܢܐ، ܠܥܠ ܡܢ ܝܕܥܬܢ ܝܢܐ، ܠܐ ܝܘܚ ܒܣܦܪܐ، ܡܢ ܢܓܣܬܢ ܩܘܘܡܐ ܝܠܗ، ܘܗܘܝܐ ܝܠܗ ܦܪܩܐ ܝܠܗ. ܘܠܐ ܝܢܐ ܕܐ ܒܣܝܡ̈ܐ. ܐܝܢܐ ܚܕ ܡܢܕܝ ܐܚܢܢ ܟܐ ܡܨܚ ܚܛܪܓܡ ܥܒܕܚ ܠܗ ܩܕ ܐܝܕܐ ܕܐܠܗܐ ܓܘ ܫܘܠܐ، ܐܠܗܐ ܥܡܢ ܝܠܗ، ܐܠܗܐ ܦܪܠܝܓܢ ܝܠܗ، ܘܐܠܗܐ ܠܐ ܝܠܗ ܫܒܝܩܢ. ܘܩܕ ܗܘ ܝܘܡܐ ܒܟܠ ܬܬܘܢܝܬ̈ܐ ܕܒܬ ܗܘܝ ܠܗ، ܚܕ ܡܢܕܝ ܒܝܕܥܝܐ ܝܘܚ ܩܕ ܐܝܕܐ ܕܐܠܗܐ ܓܘ ܫܘܠܐ، ܘܐܢܐ ܒܚܙܝܐ ܝܘܢ ܐܠܗܐ ܓܘ ܚܝ̈ܐ ܕܝܝ ܕܐܟܝ ܦܠܚܢܐ ܝܠܗ، ܘܕܐܟܝ ܚܩܪܗ ܡܚܙܘܝܗ ܝܠܗ. ܩܕ ܠܙܡ ܝܠܗ ܩܕ ܐܚܢܢ ܓܪܘܣܚ ܓܘ ܕܐܗܐ ܡܢܕܝ، ܘܒܠܓܚ ܒܡܪܝܐ ܥܕܢܐ ܗܘܝ ܠܢ، ܚܕܟܡܐ ܐܡܪܐ quiet time، ܚܕܟܡܐ ܐܡܪܐ ܪܙܓܗܢ، ܐܝܢܐ ܟܠ ܝܘܡܐ ܟܠܚ ܓܘ ܚܙܘܪܐ ܬܢܚ ܐܢܬ ܚܩܝܪܐ ܝܘܬ، ܐܢܬ ܡܠܟܐ ܝܘܬ، ܐܢܬ ܩܕܝܫܐ ܝܘܬ، ܐܢܬ ܥܠܝܐ ܝܘܬ، ܐܢܬ ܣܗܡܢܐ ܝܘܬ، ܐܢܬ ܒܪܝܢܐ ܝܘܬ، ܐܢܬ ܐܠܦ ܘܬܘ ܝܘܬ، ܘܡܘܕܝܚ ܐܢܬ ܝܘܬ ܟܠ ܡܢܕܝ. ܘܐܢ ܐܢܐ ܒܚܝܐ ܝܘܢ، ܩܐ ܕܝܘܟ ܒܚܝܐ ܝܘܢ، ܩܐ ܝܫܘܥ ܒܚܝܐ ܝܘܢ. ܐܢܐ ܩܐ ܓܢܝ ܠܐ ܝܘܢ ܒܚܝܐ، ܩܐ ܥܢܬܝ ܠܐ ܝܘܢ ܒܚܝܐ، ܩܐ ܚܬܝ ܠܐ ܝܘܢ ܒܚܝܐ، ܡܝܩܘܪܝܢ ܒܬ ܡܛܢ ܐܠܗ، ܐܝܢܐ ܐܢܐ ܩܐ ܡܪܝܐ ܒܚܝܐ ܝܘܢ. ܘܐܗܐ ܪܒܐ ܐܢܢܩܝܐ ܝܠܗ ܩܕ ܟܠܚ ܘܡܝܩܪܚ ܠܗ ܡܪܐ ܕܐܗܐ ܝܘܡܐ. ܚܕ ܣܪܣܛܘܬܐ ܝܠܗ ܩܐ ܓܘ ܚܝܘܬܐ ܕܝܢ ܩܘܡ ܠܗ. ܛܝܦܐ ܕܝܣܪܝܠ ܓܠܒܘܬܐ ܒܫܩܠܐ ܝܢܐ. ܐܝ ܥܕܢܐ ܐܠܗܐ ܥܡܗ ܝܠܗ. ܐܝܢܐ ܐܡ ܥܕܢܬܐ ܕܪܚܩܘܢܐ ܝܢܐ ܡܢ ܐܠܗܐ، ܣܓܕܬܐ ܕܨܢܡ̈ܐ ܫܪܘܝܐ ܝܠܗ، ܚܪܒܐ ܫܪܘܝܐ ܝܠܗ، ܢܒܠܬܐ ܫܪܘܝܐ ܝܠܗ، ܟܠ ܐܘܪܝܬܐ ܩܪܚ ܠܗ ܐܗܐ ܝܠܗ. ܡܘ ܦܠܫ̈ܐ ܫܪܘܝܐ ܝܢܐ، ܕܫܡܢ ܚܝܠܢܐ ܒܐܬܝܐ ܝܠܗ، ܝܚܣܪܘܬܐ ܫܪܘܝܐ ܝܠܗ، تبعید ܗܘܝܐ ܝܢܐ، ܘܒܪܚܫܐ ܝܢܐ ܥܠ ܝܚܣܪܘܬܐ، ܡܢ ܗܝܟܠܐ ܕܐܠܗܐ ܪܚܩܘܢܐ ܝܢܐ. ܩܡܘܕܝ؟ ܩܐ ܝܗܘܕܝ̈ܐ ܗܝܟܠܐ ܒܕܐܗܐ ܡܥܢܐ ܗܘܐ ܩܕ حضور ܕܐܠܗܐ ܬܡܐ ܝܠܗ. ܐܝ ܥܕܢܐ ܪܚܩܘܢܐ ܗܘܐ، ܝܚܣܪ ܗܘܝܐ ܗܘܐ، ܝܥܢܝ ܡܘ ܡܢ ܐܠܗܐ ܪܘܚܩܢܐ ܝܢܐ. ܘܐܢܝ ܟܠܗ ܗܘܝܐ ܗܘܐ ܡܣܒܒ ܕܐܠܗܐ ܠܐ ܝܗܘܐ ܥܡܗ، ܐܠܗܐ ܠܐ ܝܗܘܐ ܒܣܡܐ ܡܢܗ، ܘܐܝܕܐ ܕܐܠܗܐ ܠܐ ܝܗܘܐ ܓܘ ܫܘܠܐ. ܘܐܚܢܢ ܒܚܙܝܐ ܝܘܚ ܟܡܐ ܐܚܢܢ ܦܪ̈ܝܫܐ ܝܘܚ ܟܪ̈ܣܛܝܢܐ. ܣܒܒ ܒܝܫ̈ܐ ܠܐ ܟܠܝ ܐܠܗܐ ܚܩܪܝ ܠܗ ܒܡܪܘܬܗ ܡܘܕܝ. ܐܝܢܐ ܐܚܢܢ ܘܐܚܬܘܢ، ܟܠ ܡܢ ܕܐܝܬ ܠܗ ܢܦܣ ܫܒܚ ܠܡܪܝܐ. ܚܕ ܕܘܫܢܐ ܡܛܐ ܠܗ ܐܠܗܐ ܩܐ ܦܘܠܘܣ ܒܝܗܒܐ ܝܠܗ ܬܢܐ، ܦܘܠܘܣ ܐܝܕܘܟ ܓܪܘܫ ܠܗܘܢ ܡܢ ܓܦܐ ܡܡܛܝܬܐ ܥܠ ܟܪ̈ܣܛܝܢܐ. ܫܠܝ. ܘܓܘ ܐܘܪܚܐ ܕܕܡܣܩ ܒܬܦܩܐ ܝܠܗ ܒܝܗ، ܒܐܡܪܐ ܐܢܬ ܡܢܝ ܝܘܬ؟ ܒܐܡܪܐ ܐܢܐ ܗܪ ܗܘ ܡܪܝܐ، ܗܘ ܡܫܝܚܐ ܝܘܢ ܩܕ ܐܢܬ ܓܦܐ ܡܡܛܘܝܐ ܝܘܬ. ܬܡܐ ܦܘܠܘܣ ܥܝܢܗ، ܥܝܢܐ ܕܠܒܗ ܦܬܚܢܐ، ܥܝܢܐ ܕܦܓܪܗ ܒܕܒܪܢܐ، ܗܝܟܐ ܚܕ ܡܬܚܐ. ܐܝܢܐ ܬܡܐ ܡܘܕܘܝܐ ܝܠܗ ܩܕ ܝܫܘܥ ܝܠܗ ܡܫܝܚܐ، ܝܠܗ ܡܪܝܐ، ܩܒܘܠܐ ܝܠܗ، ܗܡܘܢܐ ܝܠܗ، ܡܥܡܘܕܐ ܝܠܗ، ܘܚܪܬܐ ܐܝܟ ܚܕ ܡܢܕܝ ܓܘܒܝܐ ܚܠܡܬ ܥܒܕ ܠܗ، ܚܕ ܚܠܡܬ ܚܫܝܚܬܐ ܥܒܕ ܠܗ ܩܐ ܐܠܗܐ. ܘܦܘܠܘܣ ܚܕ ܡܢܕܝ ܒܝܕܥܝܐ ܝܠܗ، ܐܝܕܘܗ ܓܗܐ ܓܪܫ ܠܗܘܢ، ܐܚܪܢܐ ܠܐ ܥܓܙ ܠܗܘܢ ܟܪ̈ܣܛܝܢܐ، ܠܐ ܡܚܝ ܠܗܘܢ، ܠܐ ܡܟܦܪ ܠܗܘܢ، ܓܘ ܕܘܣܚܢܐ ܠܐ ܕܪܝ ܠܗܘܢ، ܠܐ ܣܦܝ ܠܗܘܢ ܥܠ ܡܘܬܐ. ܐܝܕܘܗ ܓܪܫ ܠܗܘܢ ܓܘ حضور ܕܐܠܗܐ ܫܠܐ، ܡܢ ܐܠܗܐ ܫܩܠ ܢܩܫܐ، ܐܝܟ ܚܕ ܡܢܕܝ ܓܘܒܝܐ، ܘܣܦܪܐ ܕܦܘܠܘܣ ܗܘܝܐ ܝܠܗ ܐܝܟ ܚܕ missionary ܒܚܙܝܐ ܝܘܚ. ܟܠ ܡܐܝܟܐ؟ ܡܢ ܐܠܗܐ ܫܩܝܠܐ ܝܠܗ. ܚܕ ܕܘܫܬܐ ܒܐܡܪܐ ܪܘܚܐ ܕܐܠܗܐ ܠܐ ܫܒܝܩ ܠܗ ܥܠ ܐܣܝܐ ܐܙܠ. ܐܝܟ ܚܕ ܐܢܫܐ ܝܠܗ ܓܘ حضور ܕܐܠܗܐ ܒܟܠܝܐ ܝܠܗ، ܒܫܠܝܐ ܝܠܗ. ܐܢ ܠܐ ܫܠܐ ܓܘ حضور ܕܡܪܝܐ، ܠܐ ܫܩܠܬ ܡܢ ܡܪܝܐ، ܠܐ ܫܡܥܬ ܡܢ ܡܪܝܐ، ܠܐ ܦܝܫܬ ܬܘܓܒܪܐ ܡܢ ܡܪܝܐ. ܐܚܢܢ ܣܢܝܩܐ ܝܘܚ ܒܘܬ ܓܢܢ، ܒܘܬ ܟܠܦܬܢ، ܒܘܬ ܚܝܘܬܢ، ܒܘܬ ܥܕܬܢ، ܟܠܚ ܓܘ حضور ܕܡܪܝܐ. ܡܪܝܐ ܩܐ ܕܝܝ ܡܘ ܐܡܪ ܠܗ؟ ܡܪܝܐ ܬܓܒܪܝ، ܡܪܝܐ ܡܗܕܝ ܠܝ. ܘܐܝ ܥܕܢܐ ܒܫܠܝܐ ܝܘܬ، ܐܠܗܐ ܪܙܝܗ ܡܓܠܘܝܗ ܝܠܗ، ܢܩܫܗ ܩܐ ܕܝܢ ܬܢܘܝܗ ܝܠܗ. ܟܡܐ ܡܨܚ ܬܢܚ ܐܡܝܢ؟ ܓܘ حضور ܕܡܪܝܐ ܐܝܬܢ ܬܡܐ ܡܬܘܬܐ ܕܚܕܘܬܐ. ܐܝ ܥܕܢܐ ܡܪܝܐ ܒܐܡܪܐ ܫܠܝ، ܒܕܐܗܐ ܡܥܢܐ ܠܐ ܝܠܗ ܩܐ ܟܠ ܩܘܡܬܐ ܕܩܘܡ ܠܗ ܐܢܬ ܗܝܟ ܡܢܕܝ ܠܐ ܬܢܬ، ܗܘܬ ܟܐܦܐ، ܩܝܣܐ، ܘܗܝܟ ܫܘܠܐ ܠܐ ܥܒܕܬ. ܠܐ، ܒܕܐܗܐ ܡܥܢܐ ܠܐ ܝܠܗ. ܐܝܢܐ ܒܕܐܗܐ ܡܥܢܐ ܝܠܗ ܠܐ ܙܕܥܬ، ܓܘ ܢܝܓܪܢܘܬܐ ܠܐ ܚܝܬ، ܠܐ ܝܩܬ، ܗܘܣܠܐ ܠܐ ܗܘܝ ܠܘܟ. ܐܕܝܐ ܚܙܘܢ ܠܗ ܩܕ ܒܪܢܫܐ ܙܠ ܒܣܓܕܐ ܝܠܗ. ܝܠܐ ܙܥܘܪܐ ܒܚܙܝܐ ܒܐܡܪܐ ܣܓܕ ܠܝ. ܣܒܘܢܐ، ܢܢܘܢܬܐ، ܗܪ ܡܛܝܐ ܝܢܐ ܥܠܗ ܠܒܘܠܐ ܡܝܘܢܐ، ܐܒܗ̈ܬܐ ܗܪ ܒܐܡܪܐ ܣܓܕ ܠܝ. ܠܐ ܝܘܚ ܫܓܝܫ̈ܐ، ܠܐ ܝܘܚ ܒܗܝܒܝ، ܝܠܗ ܓܢܢ ܘܚܝܘܬܢ ܬܣܠܡܚ ܠܗ ܓܘ ܐܝܕܬܐ ܕܡܪܝܐ، ܘܡܘܕܝܚ ܗܘ ܝܠܗ ܐܠܗܐ ܚܘܟܡܢܐ، ܘܚܝܘܬܢ ܗܘܝܐ ܓܘ ܐܝܕܬܐ ܕܗܘ. ܫܘܠܐ ܕܩܕ ܐܠܗܐ ܒܬ ܥܒܕ ܠܗ، ܗܝܟ ܒܪܢܫܐ ܠܐ ܡܨܐ ܥܒܕ ܠܗ. ܩܕ ܐܚܢܢ ܥܕܢܐ ܗܡܘܢܚ ܒܡܪܢ، ܚܠܡܬܐ ܕܝܢ ܗܘܝܐ ܝܠܗ ܒܡܫܚܬܐ ܕܪܘܚܐ ܩܕܝܫܐ. ܘܓܫܡܢ ܒܬܪ ܦܢܛܩܘܣܛܐ ܬܠܡܝܕ̈ܐ ܐܗܐ ܚܠܡܬ ܪܘܝܚܬܐ ܥܒܕܘ ܝܢܐ. ܐܝܐ ܡܫܚܬܐ ܕܪܘܚܐ ܩܕܝܫܐ، ܐܝܐ ܝܥܢܝ ܡܐ، ܗܘ ܝܠܗ ܐܠܗܐ. ܩܡ ܩܐ ܕܝܢ ܒܣܓܕܐ ܝܬܘܢ؟ ܓܘ ܦܪܟܣܝܣ ܩܦܠܐܘܢ 3 ܒܐܡܪܐ، ܐܚܢܢ ܠܐ. ܗܘ ܚܫܝܚܐ ܝܠܗ، ܗܘ ܫܘܠܐ ܥܒܝܕܗ ܝܠܗ، ܗܘ ܚܝܠܐ ܐܝܬ ܠܗ. ܐܚܢܢ ܠܐ ܝܘܚ، ܐܚܢܢ ܕܣܓܕܢ̈ܐ ܕܗܘ ܝܘܚ. ܐܚܢܢ ܠܐ ܝܘܚ ܐܠܗܐ، ܗܘ ܝܠܗ ܐܠܗܐ. ܐܚܢܢ ܝܘܚ ܒܪܝܐ، ܐܚܢܢ ܝܘܚ ܥܪܒܗ، ܐܚܢܢ ܝܘܚ ܚܠܡܬܟܪܗ، ܐܚܢܢ ܝܘܚ ܡܨܝܬܢ̈ܗ ܘܫܡܥܢ̈ܐ ܕܩܠܗ. ܐܝܢܐ ܗܘ ܝܠܗ ܐܠܗܐ ܗܠ ܐܒܕ. ܐܡܝܢ، ܐܡܝܢ. ܘܒܡܘܕܝܬܐ، ܓܘ ܐܠܗܐ ܕܝܢ ܠܝܬܢ ܫܘܚܠܦܐ، ܩܘܠܗ ܩܘܠܐ ܝܢܐ. ܟܠܗ ܐܡܝܢ ܝܢܐ، ܣܪܣܬ ܝܢܐ، ܡܗܘܡܢܐ ܝܠܗ. ܐܝܢܐ ܐܢ ܐܚܢܢ ܓܘ ܩܘܠܐ ܫܦܩܬ ܝܘܚ، ܐܝܬܠܢ ܣܗܡܐ ܕܓܢܢ ܩܕ ܬܡܡܚ ܠܗ. ܐܝܢܐ ܒܝܕܥܝܐ ܝܘܚ ܐܠܗܐ ܟܠ ܡܢܕܝ ܩܐ ܛܒܬܐ ܕܒܢܘܢ̈ܗ ܟܐ ܡܦܠܚ ܠܗ. ܘܠܐܟܐ ܓܘ ܕܐܗܐ ܡܙܡܘܪܐ ܐܗܐ ܡܢܕܝ ܒܐܡܪܐ، ܫܠܝܡܘܢ، ܗܘܝܡܘܢ ܫܠܝܐ ܘܝܕܥܝܡܘܢ ܐܢܐ ܝܘܢ ܐܠܗܐ. ܗܘܝܡܘܢ ܫܠܝܐ. ܚܕܟܡܐ ܥܕܢܬ̈ܐ ܐܚܢܢ ܫܠܝܐ ܠܐ ܝܘܚ. ܡܢ ܓܘܝ ناراحت ܝܘܚ. ܣܒܒ ܕܪܒܐ ܩܘܡܝܬ̈ܐ. ܠܐ ܡܘܕܝ ܐܚܬܘܢ ܥܕܢܐ ܟܪܒܝܬܘܢ ܝܢ nervous ܗܘܝܬܘܢ ܡܘ ܟܐ ܥܒܕܝܬܘܢ؟ ܒܬܪ ܚܠܡܐ ܟܐ ܡܨܝܬܘܢ ܩܐ ܕܝܝ ܬܢܝܬܘܢ. ܚܕܟܡܐ ܟܐ ܛܪܛܡܝ، ܚܕܟܡܐ ܒܬܪ ܦܠܫܐ ܟܐ ܛܒܝ، ܣܒܒ nervous ܝܢܐ. ܒܬܪ ܚܕ ܐܢܫܐ ܟܐ ܛܒܝ ܩܕ ܦܠܫܝ ܡܢܗ. ܐܡܪܐ ܚܕ ܐܢܫܐ ܐܝܬ ܗܘܐ ܠܗ ܚܕ ܚܡܪܐ ܐܝܬ ܗܘܐ ܠܗ. ܐܡ ܥܕܢܬܐ ܕnervous ܗܘܐ، ناراحت ܗܘܐ، ܟܐ ܐܬܝ ܗܘܐ ܚܡܪܗ ܟܐ ܡܚܝ ܗܘܐ ܠܗ. ܚܕ ܝܘܡܐ ܐܘܚܬܐ ܕܚܡܪܗ ܡܚܝܘܗ ܝܠܗ ܩܕ ܦܠܢ ܕܚܡܪܗ ܒܢܦܠ ܠܗ. ܒܘܫ ܒܟܪܒܐ ܝܠܗ. ܐܡܪܐ ܩܐ ܚܡܪܐ، ܐܡܪܐ ܗܐ ܐܕܝܐ ܟܘܬܘܟ ܫܠܘܚܐ ܝܘܬ ܩܐ ܕܝܝ، ܒܘܫ ܡܚܝܘܗ ܝܠܗ. ܚܕܟܡܐ ܥܕܢܬ̈ܐ ܐܚܢܢ ܐܘܚܬܐ nervous ܗܘܝ ܝܘܚ، ܒܬܪ ܡܗܢܚ، ܗܪ ܒܘܬ ܗܝܟ ܡܢܕܝ ܒܥܝܐ ܝܘܚ بحث ܥܒܕܚ، ܡܢ ܚܕ ܐܢܫܐ ܦܠܫܚ، ܡܢ ܚܕ ܐܢܫܐ إيراد ܕܒܩܚ. ܩܡܘܕܝ؟ ܟܬܪܐ ܓܢܢ ܝܘܚ، nervous ܝܘܚ، ناراحت ܝܘܚ. ܟܠ ܚܕ ܡܢܕܝ ܝܢ ܚܕ ܙܥܘܪܐ ܡܢܕܝ ܟܐ ܡܚܙܚ ܠܗ. ܓܚܟܝܬܘܢ، ܒܕܡܝܐ ܝܠܗ ܢܣܝܢܐ ܐܝܬܠܘܟܘܢ ܡܘ ܩܘܘܡܐ ܝܠܗ. ܐܝܢܐ ܡܘܕܝ ܝܠܗ؟ ܐܠܗܐ ܓܘ ܛܝܦܗ ܡܘ ܐܡܪܐ؟ ܐܡܪܐ ܕܥܝܡܘܢ ܐܢܐ ܝܘܢ ܐܠܗܐ، ܒܬ ܦܝܫܢ ܡܘܪܡܐ ܓܘ ܐܡܘܬ̈ܐ، ܒܬ ܦܝܫܢ ܡܘܪܡܐ ܒܐܪܥܐ. ܗܘ ܓܪܓ ܓܘ ܒܢܘܢ̈ܗ ܦܐܫ ܡܘܪܡܐ. ܐܡܝܢ. ܐܢ ܛܝܦܐ ܒܬ ܡܪܡܝ ܠܗ، ܐܢ ܢܘܟܪܝܐ ܒܬ ܡܪܡܝ ܠܗ، ܟܡܐ ܙܘܕܐ ܐܢܐ ܐܚܬܘܢ ܓܪܓ ܡܪܡܚ ܠܗ. ܥܕܬܐ ܕܐܠܗܐ ܓܪܓ ܡܪܡܐ ܠܗ. ܣܒܒ ܗܘ already ܪܝܡܐ ܝܠܗ، ܚܩܝܪܐ ܝܠܗ، ܚܫܝܚܐ ܝܠܗ. ܘܐܚܢܢ ܓܪܓ ܒܕܒܚܐ ܕܪܘܚܢܝܐ، ܣܦܘ̈ܬܐ، ܫܒܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ، ܒܚܝܘܬܢ، ܐܥܡܠܢ، ܦܪܫܝܬܢ ܡܪܡܚ ܠܗ ܡܪܢ ܝܫܘܥ ܡܫܝܚܐ. ܣܒܒ ܗܘ ܚܫܝܚܐ ܝܠܗ، ܡܠܟܐ ܕܡܠܟ̈ܐ، ܡܪܐ ܕܡܪ̈ܘܬܐ ܝܠܗ. ܘܩܐ ܕܐܗܐ ܚܕ ܝܘܡܐ ܐܗܐ ܒܬ ܐܬܝܐ ܥܠ ܐܝܬܘܬܐ ܓܘ ܓܠܝܢܐ 11:15 ܐܡܪܐ، ܗܝܓܗ ܡܠܐܟܐ ܕܫܒܥܐ ܡܚܐ ܠܗ ܫܝܦܘܪܐ، ܗܘܐ ܠܗ ܩܠܐ ܓܘܪܐ ܒܫܡܝܐ ܒܐܡܪܐ: ܡܠܟܘܬܐ ܕܕܘܢܝܐ ܗܘܐ ܠܗ ܡܠܟܘܬܐ ܕܡܪܢ. ܡܠܟܘܬܐ ܕܕܘܢܝܐ ܗܘܐ ܠܗ ܡܠܟܘܬܐ ܕܡܪܢ ܘܕܡܫܝܚܐ. ܗܘ ܒܬ ܥܒܕ ܡܠܟܘܬܐ ܠܥܠܡ ܥܠܡܝܢ. ܗܠܠܘܝܐ. ܗܘ ܒܬ ܥܒܕ ܡܠܟܘܬܐ ܠܥܠܡ ܥܠܡܝܢ. ܗܠܠܘܝܐ. ܡܠܟܘܬܐ ܕܕܘܢܝܐ ܕܘܠܐ. ܐܢܝ ܕܩܕ ܠܐ ܝܗܘܐ ܗܡܘܢܐ، ܠܐ ܝܗܘܐ ܒܚܙܝܐ، ܚܕ ܥܕܢܐ ܒܬ ܐܬܝܐ، ܟܠ ܒܪܟܐ ܒܬ ܒܪܟܐ، ܟܠ ܠܫܢܐ ܒܬ ܡܘܕܐ ܩܕ ܝܫܘܥ ܝܠܗ ܡܫܝܚܐ. ܗܠܠܘܝܐ. ܐܝܢܐ ܐܕܝܘܡ ܐܚܢܢ ܡܘܕܘܝܐ ܝܘܚ ܗܘ ܝܠܗ ܡܠܟܐ ܓܘ ܠܒܢ. ܠܐ ܝܘܚ ܒܣܦܪܐ ܝܘܡܐ ܕܕܝܢܬܐ ܡܕܝܐ ܬܢܚ ܛܘܪ̈ܢܐ ܬܝܡܘܢ ܦܘܠܘܢ ܥܠܢ. ܐܕܝܘܡ ܐܡܪܚ ܡܪܝܐ ܪܘܚܘܟ ܚܘܫ ܬܦܩ ܥܠܢ، ܕܡܘܟ ܚܘܫ ܡܫܚ ܠܢ، ܡܘܕܘܝܐ ܝܘܚ ܐܢܬ ܝܘܬ ܡܠܟܐ ܕܡܠܟ̈ܐ، ܘܒܪܟܐ ܝܘܚ ܓܘ ܚܙܘܪܐ ܕܝܘܟ، ܠܐ ܩܡ ܕܘܢܝܐ، ܠܐ ܩܡ ܕܫܡܢ، ܠܐ ܩܡ ܙܘܙ̈ܐ، ܐܠܐ ܓܘ ܚܙܘܪܐ ܕܝܘܟ ܒܪܟܐ ܝܘܚ، ܣܒܒ ܐܢܬ ܡܪܝܐ ܘܡܪܐ ܝܘܬ. ܗܠܠܘܝܐ. ܘܗܘ ܚܫܝܚܐ ܝܠܗ ܩܕ ܦܐܫ ܣܓܝܕܐ ܐܝܟ ܐܠܗܐ. ܕܘܝܕ ܓܘ ܦܠܫܗ ܥܡ ܕܫܡܢ ܓܠܒܘܬܐ ܒܫܩܠܐ ܗܘܐ. ܒܝܕܥܝܐ ܝܘܬ ܩܡܘ؟ ܠܐ ܩܕ perfect ܐܢܫܐ ܗܘܐ. ܥܕܢܐ ܚܝܘܬܐ ܕܕܘܝܕ ܓܫܘܩܐ ܝܘܬ ܒܚܙܝܐ ܝܘܬ ܣܬܘܢܝܬ̈ܐ ܐܝܬ ܗܘܐ ܠܗ. ܩܐ ܒܘܬ ܕܐܗܐ ܩܕ ܒܫܠܝܐ ܗܘܐ ܘܒܟܠܝܐ ܗܘܐ ܓܘ ܚܙܘܪܐ ܕܡܪܝܐ. ܒܝܕܥܝܐ ܗܘܐ ܬܟܬܝܟܐ ܕܦܠܫܐ ܡܘܕܝ ܝܠܗ، ܐܝܢܐ ܒܥܝܐ ܗܘܐ ܡܢ ܡܪܝܐ ܢܩܫܐ ܫܩܠ ܗܘܐ. ܩܠܐ ܕܐܠܗܐ ܫܡܥ ܗܘܐ ܠܗ. ܡܪܢ ܐܡܪܐ ܐܕܝܐ ܚܘܫ. ܝܢ ܐܗܐ ܫܘܠܐ ܥܒܘܕ ܠܗ. ܚܕܟܡܐ ܥܕܢܬ̈ܐ ܫܘܠܢ̈ܐ ܗܘܐ ܐܝܟ ܒܚܙܝܐ ܝܬܘܢ ܠܐ ܩܕ ܐܚܟܝ ܕܘܝܕ، ܚܕܪܘܢ ܓܘ ܥܕܢܐ ܕܝܪܝܟܘ ܚܕܘܪܘܢ. ܐܗܐ ܡܢ ܓܫܩܬܐ ܕܒܪܢܫܐ ܗܝܟ ܡܥܢܐ ܠܝܬ ܠܗ. ܚܕܟܡܐ ܫܘܠܢ̈ܐ ܒܠܟܐ ܕܥܕܢܐ ܡܪܝܐ ܒܐܡܪܐ ܝܠܗ ܩܐ ܕܝܢ، ܒܬܚܡܢ ܕܝܢ ܡܥܢܐ ܠܝܬ ܠܗܘܢ. ܐܝܢܐ ܗܝܡܢܘܬܐ ܝܠܗ ܩܕ ܫܘܠܐ ܥܒܕ ܠܗ. ܒܗܝܡܢܘܬܐ ܒܣܝܪܚ، ܗܡܘܢܚ، ܡܝܩܘܪܘܟ ܐܠܗܐ ܒܡܨܝܬܐ ܡܢܗ. ܘܐܡܪܚ ܐܢܬ ܐܠܗܐ ܝܘܬ. ܐܡܪܚ ܐܗܐ ܓܘܝܕܐ ܡܐܝ ܟܐ ܡܨܬ ܬܠܚ ܠܗ، ܐܗܐ ܫܘܠܐ ܡܐܝ ܟܐ ܡܨܬ ܥܒܕ ܠܗ. ܐܚܢܢ ܠܐ ܡܨܚ، ܐܝܢܐ ܗܘ ܟܐ ܡܨ. ܡܠܐܟܐ ܩܐ ܡܪܝܡ ܐܗܐ ܡܢܕܝ ܐܡܝܪܗ، ܗܝܟ ܡܢܕܝ ܠܐ ܝܠܗ ܕܣܬܘܢ ܓܘ ܐܝܕܐ ܕܐܠܗܐ. ܐܡܝܢ. ܐܚܢܢ ܚܕ ܡܨܝܬܐ ܐܝܬܠܢ، ܚܕ limit ܐܝܬܠܢ، ܐܝܢܐ ܐܠܗܐ ܗܝܟ limit ܠܝܬ ܠܗ. ܐܚܢܢ ܒܥܝܚ ܚܕ ܕܘܫܬܐ ܐܙܠܚ، ܚܬܡܢ ܓܪܓ passport ܗܘܝ ܠܢ، ܠܐ ܝܠܗ؟ ܘܒpassport ܓܪܓ ܐܙܠܚ. ܐܝܢܐ ܡܫܝܚܐ ܠܐ ܝܠܗ ܣܢܝܩܐ ܕpassport. ܡܫܝܚܐ ܠܐ ܝܠܗ ܣܢܝܩܐ ܒܐܝܪܦܠܢ ܐܙܠ. ܐܝܟܐ ܕܒܥܐ ܠܗ، ܥܡ ܥܕܢܬܐ ܕܒܥܐ ܠܗ، ܕܐܟܝ ܕܒܥܐ ܠܗ، ܬܡܐ ܝܠܗ. ܗܠܠܘܝܐ. ܐܝܬܢ ܪܒܐ ܫܘܠܢ̈ܐ ܩܐ ܕܝܢ ܣܬܘܢ ܝܢܐ، ܐܝܢܐ ܩܐ ܕܗܘ ܠܐ ܝܢܐ ܣܬܘܢ. ܘܗܘ ܡܨܝ ܟܠ ܝܠܗ. ܕܘܝܕ ܓܘ ܦܠܫܐ ܒܟܪܡܐ ܗܘܐ، ܣܒܒ ܒܟܠܝܐ ܗܘܐ ܩܠܐ ܕܐܠܗܐ ܝܢ ܩܠܐ ܢܒܝܐ ܕܐܠܗܐ ܒܫܡܥܐ ܗܘܐ، ܘܒܪܚܫܐ ܗܘܐ ܓܠܒܘܬܐ ܒܫܩܠܐ. ܘܛܝܦܐ ܕܝܣܪܝܠ ܒܝܕܥܝܐ ܝܬܘܢ ܩܡ ܦܝܫ ܠܗ ܝܕܝܥܬܐ؟ ܠܐ ܡܣܒܒ ܓܢܗ. ܠܐ ܝܗܘܐ ܩܕ ܪܒܐ ܕܣܟ̈ܐ ܐܝܬ ܗܘܐ ܠܗܘܢ، ܥܣܟܪ̈ܘܬܐ ܓܘܪ̈ܐ ܗܘܘ، ܚܕ ܛܝܦܐ ܝܕܝܥܐ ܗܘܐ. ܐܠܐ ܒܘܬ ܚܛܪ ܕܐܠܗܐ ܒܐܡܪܐ ܫܡܝܥܚ ܐܠܗܐ ܕܝܘܟܘܢ ܥܠܘܠ ܝܠܗ، ܒܘܫ ܓܘܪܐ ܝܠܗ، ܚܝܠܢܐ ܡܢ ܐܠܗ̈ܐ ܐܚܪ̈ܢܐ، ܘܥܓܒܘܝܬ̈ܐ ܫܘܠܢ̈ܐ ܓܘܪ̈ܐ ܥܒܝܕܐ ܝܠܗ. ܩܐ ܕܗܝ ܥܕܢܐ ܒܐܬܝܐ ܝܢܐ ܪܚܒ، ܐܗܐ ܡܢܕܝ ܒܝܕܥܝܐ ܝܠܗ، ܪܚܒ ܒܫܠܝܐ ܝܠܗ ܓܘ ܙܥܘܪܐ ܕܐܠܗܐ، ܪܚܒ ܚܝܘܬܐ ܕܓܢܗ، ܚܝܘܬܐ ܕܟܠܦܬܗ ܘܚܙܡܢܗ، ܐܒܗܬܗ risk ܥܒܕܘ ܠܗ، ܩܐ ܕܐܢܝ ܓܣܘܣ̈ܐ ܕܝܬܝܒܐ ܗܝܘܪܐ ܝܠܗ. ܣܒܒ ܒܝܕܥܝܐ ܝܠܗ ܐܗܐ ܐܠܗܐ ܚܫܝܚ ܝܠܗ ܩܕ ܡܝܩܪܐ ܠܗ ܘܗܡܢܗ ܥܠܗ. ܚܕܟܡܐ ܥܕܢܬ̈ܐ ܐܚܢܢ ܓܫܘܩ ܝܘܚ ܡܘ ܟܐ ܦܝܕܢ ܝܠܗ، ܡܘ ܟܐ ܝܘܬܪܢܢ ܝܠܗ. ܐܝܢܐ ܐܝ ܐܟܐ ܠܐ ܓܘܫܩ ܠܗ. ܚܕ ܒܟܬܐ ܒܠܟܐ ܕܨܦܝܕܐ ܠܐ ܝܗܘܐ، ܐܝܢܐ ܬܡܐ ܒܟܠܝܐ ܝܠܗ ܣܦܘܝܐ ܝܠܗ، ܒܟܠܝܐ ܝܠܗ ܡܘܕܘܝܐ ܝܠܗ، ܒܟܠܝܐ ܝܠܗ ܬܢܘܝܐ ܝܠܗ. ܘܡܘ ܗܘܝܐ ܝܠܗ؟ ܥܕܢܐ ܓܘ ܙܥܘܪܐ ܕܡܪܝܐ ܒܟܠܝܐ ܕܡܝܩܘܪܘܬ. ܫܘܠܐ ܕܐܗܐ ܡܝܩܪܬܐ ܕܐܠܗܐ ܗܕܟܐ ܗܘܐ ܠܗ ܩܕ ܪܚܒ ܦܪܩ ܠܗ، ܘܟܠܦܬܗ ܦܪܩ ܠܗܘܢ، ܘܚܪܬܐ ܒܚܙܝܐ ܝܘܚ ܩܕ ܪܚܒ ܓܘ genealogy ܕܡܫܝܚܐ ܝܠܗ، ܓܘ ܐܘܓܓܐ ܕܡܫܝܚܐ ܝܠܗ، ܓܘ نسب‌نامه ܕܡܫܝܚܐ ܝܠܗ ܫܡܗ. ܘܐܗܐ ܗܘ ܚܩܪܐ ܝܠܗ ܩܕ ܡܪܝܐ ܒܐܡܪܐ ܩܐ ܡܝܩܪܢܝ ܒܬ ܡܝܩܪܢ. ܘܦܘܠܚܢܐ ܕܐܠܗܐ ܥܕܢܐ ܒܟܠܝܐ ܝܘܬ ܓܘ ܚܙܘܪܐ ܕܐܠܗܐ، ܡܝܩܘܪܘܬ ܕܐܠܗܐ، ܒܐܡܪܐ ܐܢܬ ܐܠܗܐ ܝܘܬ ܠܐ ܐܢܐ، ܐܢܬ ܒܪܝܢܐ ܝܘܬ ܠܐ ܐܢܐ، ܐܢܬ ܩܕܝܫܐ ܝܘܬ ܠܐ ܐܢܐ، ܐܢܬ ܡܠܟܐ ܝܘܬ. ܘܓܢܢ ܣܦܘܝܐ ܝܘܚ ܓܘ ܐܝܕܬܗ، ܗܝܓܗ ܐܠܗܐ ܦܘܠܚܢܐ ܝܠܗ. ܣܪܣܬܘܬܐ ܐܠܗܐ ܐܝܬܢ ܥܕܢܬ̈ܐ ܩܕ ܐܚܢܢ ܗܝܟ ܫܘܠܐ ܡܝܕܢ ܠܐ ܝܠܗ ܒܐܬܝܐ. ܘܐܗܐ ܡܢܕܪܫ ܡܕܘܥܐ ܝܠܗ ܐܠܗܐ، ܐܠܗܐ ܝܠܗ. ܐܚܢܢ ܟܐ ܡܚܒܚ ܩܕ ܫܘܠܢ̈ܐ ܓܢܢ ܥܒܕܚ ܠܗܘܢ. ܐܝܬܢ ܚܕ ܣܗܡܐ ܫܘܠܢ̈ܐ ܓܢܢ ܥܒܕܚ ܠܗܘܢ. ܒܥܝܐ ܝܘܚ ܐܝܕܐ ܕܝܢ ܓܘ ܫܘܠܐ ܗܘܝ، ܟܠ ܡܢܕܝ control ܥܒܕܚ ܠܗ. ܐܝܢܐ ܚܕ ܥܕܢܐ ܡܛܝܐ ܝܠܗ ܒܚܙܝܐ ܝܘܚ ܐܚܢܢ ܗܝܟ ܚܝܠܐ ܠܝܬ ܠܢ، ܘܗܝܟ ܫܘܠܐ ܠܐ ܝܘܚ ܒܫܘܪܐ ܥܒܕܚ. ܟܡܐ ܡܢܘܟܘܢ ܗܘܝܬܐ ܝܠܗ، ܒܠܟܐ ܕܪܒܐ ܓܗ̈ܐ، ܡܛܝܬܘܢ ܚܕܘܫܬܐ ܚܙܝܬܘܢ ܗܝܟ ܫܘܠܐ ܡܝܕܘܟܘܢ ܠܐ ܦܠܛ، ܘܠܐ ܡܨܝܬܘܢ ܗܝܟ ܫܘܠܐ ܥܒܕܝܬܘܢ. ܐܡܝܢ، ܩܐ ܕܝܝ ܪܒܐ ܗܘܝܬܐ ܝܠܗ. ܘܓܪܓ ܐܝܕܐ ܓܪܫܬ ܡܢ ܕܗܘ ܫܘܠܐ. ܣܒܒ ܗܝܟ ܫܘܠܐ ܠܐ ܝܘܬ ܥܒܕܐ، ܟܡܐ ܕܥܒܕܬ ܫܘܠܐ ܒܘܫ ܒܚܪܒܐ ܝܠܗ، ܓܪܓ ܐܝܕܐ ܓܪܫܬ، ܒܐܡܪܐ ܫܠܝܡܘܢ. ܘܕܝܡܘܢ ܐܢܐ ܐܠܗܐ ܝܘܢ، ܓܫܡܘܢ ܥܠܘܠ. ܣܦܝܡܘܢ ܠܐܗܐ situation ܒܐܝܕܐ ܕܐܠܗܐ، ܣܦܝܡܘܢ ܠܐܗܐ ܩܨܬ، ܐܗܐ ܫܘܠܐ، ܐܗܐ ܝܠܐ، ܐܗܐ ܒܪܬܐ، ܐܗܐ ܟܠܦܬ، ܟܠ ܡܢܕܝ ܝܠܗ ܣܦܝܡܘܢ ܒܐܝܕܐ ܕܐܠܗܐ. ܐܠܗܐ ܛܒܐ ܝܠܗ، ܐܠܗܐ ܒܥܕܢܐ ܡܩܒܠ ܫܘܠܐ ܒܬ ܥܒܕ. ܐܝܢܐ ܗܠ ܕܗܝ ܥܕܢܬܐ ܐܚܢܢ ܐܝܕܐ ܕܗܝܡܢܘܬܢ ܡܦܠܚܚ ܠܗܘܢ، ܩܘܠܐ ܕܐܠܗܐ ܩܘܝܐ ܕܒܩܚ ܠܗܘܢ، ܘܬܢܚ ܡܪܢ ܒܝܕܥܝܐ ܝܘܢ ܐܢܬ ܒܣܪܣܬܘܬܐ ܒܥܕܢܐ ܡܩܒܠ ܒܐܘܪܚܐ ܕܓܢܘܟ ܫܘܠܐ ܒܬ ܥܒܕܬ. ܚܘܫ ܒܚܒܛܬܐ ܓܘ ܚܝܘܬܐ ܕܐܚܪ̈ܢܐ، ܒܚܒܛܬܐ ܓܘ ܫܘܠܐ ܕܐܠܗܐ ܫܘܠܐ ܠܐ ܡܚܪܒܚ ܠܗ، ܐܠܐ ܫܠܚ. ܫܠܚ ܘܡܘܕܝ ܥܒܕܚ؟ ܫܒܩܚ ܐܠܗܐ ܒܥܕܢܐ ܕܓܢܗ ܥܒܕ ܫܘܠܐ ܘܡܝܩܪܚ ܠܗ. ܟܠ ܚܕ ܡܢ ܕܝܘܟܘܢ ܡܝܩܘܪܘܬܘܢ ܐܠܗܐ، ܐܢܐ ܠܐܟܐ ܟܠܝܢ ܗܘܐ ܓܘ worship ܩܕ ܒܙܡܢ ܗܘܐ ܚܕ ܒܚܟܐ، ܐܗܐ ܡܢܕܝ ܐܬܐ ܠܗ ܥܠ ܬܚܡܢܬܝ، ܦܪܝܕ ܚܙܐ ܠܝ ܬܡܐ، ܘܗܘ ܫܟܠ ܫܠܢܓܐ ܐܝܬ ܗܘܐ، ܚܪܬܐ ܚܕ ܒܝܢܟܐ ܐܬܐ ܠܗ ܥܠ ܬܚܡܢܬܝ ܩܕ ܙܝܓܐ ܡܚܝܬ ܗܘܐ، ܟܡܐ ܟܐ surgery ܥܒܝܕܘ ܗܘܐ ܘܐܗܘܠܬܗ ܠܐ ܝܗܘܐ ܨܦܝܝ. ܚܕܘܫܬܐ ܗܘܐ ܩܕ ܟܠ ܡܢܕܝ ܡܝܕܚ ܦܠܛ ܗܘܐ، ܡܝܕܐ ܕܥܕܬܐ ܦܠܛ ܗܘܐ، ܥܒܝܕ ܠܗܘܢ. ܐܝܢܐ ܚܕܘܫܬܐ ܡܛܝܐ ܠܗ ܩܕ ܐܝܕܘܟ ܠܐ ܝܘܬ ܒܫܘܪܐ ܚܕ ܡܢܕܝ، ܓܪܫܬܘܢ ܟܠ ܡܢܕܝ ܣܦܬ ܒܐܝܕܐ ܕܐܠܗܐ. ܘܫܘܠܐ ܒܐܝܕܐ ܕܐܠܗܐ ܝܠܗ. ܝܡܐ ܨܘܠܝܬܐ ܝܠܗ. ܒܟܬܐ ܗܘ ܫܘܠܐ ܠܙܡ ܠܗ ܥܒܝܕܬܘ ܠܗ. ܚܙܡܢ̈ܐ ܥܒܝܕܘ ܝܢܐ، ܥܕܬܐ ܨܘܠܝܬܐ ܝܠܗ. ܐܝܢܐ ܐܚܪܢܐ ܐܗܐ ܫܘܠܐ ܒܐܝܕܐ ܕܐܠܗܐ ܝܠܗ. ܐܢܐ ܠܐ ܝܘܢ ܒܝܕܥܝܐ ܩܡܘ ܐܠܗܐ ܚܕ ܐܢܫܐ ܠܒܘܠܗ ܝܠܗ، ܚܕ ܐܢܫܐ ܚܡܘܝܗ ܝܠܗ. ܩܡܘ ܐܢܐ ܠܐ ܝܘܢ ܒܝܕܥܝܐ، ܣܪ ܝܢܐ. ܘܐܠܗܐ ܒܘܫ ܨܦܝܝ ܒܝܕܥܝܐ ܝܠܗ، ܐܚܢܢ ܠܐ ܝܘܚ ܒܝܕܥܝܐ. ܐܝܢܐ ܚܕ ܡܢܕܝ، ܐܠܗܐ ܐܠܥܙܪ ܡܘܩܡ ܠܗ. ܘܐܠܗܐ ܡܘܩܡ ܠܗ، ܐܕܝܐ ܡܝܩܘܪܗ ܝܠܗ ܗܘ ܐܠܗܐ. ܥܕܢܐ ܚܕ ܫܘܠܐ ܦܝܫܐ ܝܠܗ ܣܘܦܝܐ ܩܬܗ، ܒܝܕܥܝܐ ܝܠܗ ܐܗܐ ܫܘܠܐ ܡܢ ܡܢܝ ܝܠܗ؟ ܡܢ ܡܪܐ ܕܗܘ ܝܘܡܐ، ܡܢ ܕܗܘ ܦܪܘܩܗ، ܡܢ ܕܘܝܕ ܩܕ ܡܘܩܡܗ ܝܠܗ. ܘܡܝܩܘܪܗ ܝܠܗ ܗܘ ܝܘܡܐ. ܘܒܟܠܗ ܪܙܝܗ، ܘܪܒܐ serious ܗܘ ܫܘܠܐ ܥܒܕܗ ܝܠܗ. ܒܠܟܐ ܡܢ ܚܕܟܡܐ ܓܢܗ ܕܐ ܦܠܫ ܗܘ ܫܘܠܝܐ، ܐܝܢܐ ܩܡܘܕܝ؟ ܣܒܒ ܐܡܪܐ ܐܗܐ ܫܘܠܐ ܡܪܝܐ ܩܐ ܕܝܝ ܝܗܒܠ ܠܗ، ܐܢܐ ܓܪܓ ܥܒܕܢ ܠܗ. ܗܠܒܬ ܐܝܐ ܪܒܐ ܨܦܝܝ ܝܠܗ. ܘܐܕܝܐ ܚܠܡܬܐ ܕܥܒܕܗ ܝܠܗ. ܟܠ ܚܕ ܡܢ ܕܝܘܟܘܢ، ܒܠܟܐ ܕܚܠܡܬ ܙܥܘܪܬܐ ܗܘܝܐ، ܠܐ ܡܒܝܢܐ، ܝܐ ܓܘܪܬܐ ܗܘܝܐ. ܐܝܢܐ ܡܣܠܐ ܐܠܗܐ ܐܚܢܢ ܥܒܕܚ ܩܐ ܡܪܝܐ ܥܒܕܚ. ܐܚܢܢ ܥܒܕܚ ܩܐ ܕܘܝܕ ܩܕ ܒܪܝܢ ܠܗ ܘܦܘܪܩܢ ܠܗ ܥܒܕܚ. ܘܕܝܢܢ̈ܐ ܕܚܘܒܐ ܕܡܫܝܚܐ ܝܘܚ. ܐܡܝܢ. ܕܝܢܢ̈ܐ ܝܘܚ ܩܕ ܐܗܐ ܫܘܠܐ ܥܒܕܚ ܠܗ. ܒܬܟܪܝܬܘܢ ܓܘ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ ܕ4 ܡܪܢ ܒܬܦܩ ܠܗ ܒܕܗܝ ܒܟܬܐ ܫܡܪܝܬܐ ܥܠ ܟܘܢܝܐ ܕܝܥܩܘܒ. ܐܬܠܘܫܝܒܐ ܠܝܬ ܗܘܐ ܠܢ ܗܡܙܡܬܐ ܒܣ. ܡܪܢ ܒܬܦܩ ܠܗ، ܒܝܕܥܝܐ ܝܠܗ ܐܗܐ ܒܟܬܐ ܡܢܝ ܝܠܗ. ܗܝ ܒܟܬܐ ܠܐ ܝܠܗ ܒܝܕܥܝܐ ܝܫܘܥ ܡܢܝ ܝܠܗ. ܠܐ ܝܠܗ ܠܙܡ ܐܚܢܢ ܒܘܬ ܓܢܢ information ܝܗܒܚ ܩܐ ܐܠܗܐ. ܠܙܡ ܝܠܗ ܛܠܒܚ، ܨܠܚ، ܬܟܬܟܚ. ܠܐ ܝܗܘܐ ܠܙܡ ܗܝܟ ܐܢܫܐ ܬܢܝ ܗܘܐ ܐܗܐ ܒܟܬܐ ܫܡܪܝܬܐ ܡܘܕܝ ܐܗܘܠܬܐ ܗܘܝܐ ܠܗ. ܘܡܪܢ ܒܐܡܪܐ، ܚܕܟܡܐ ܡܝ̈ܐ ܗܒܠܝ ܫܬܢ. ܬܫܒܘܚܬܐ ܠܐܠܗܐ. ܐܢ ܩܫܐ ܩܐ ܕܝܘܟܘܢ ܬܢܐ ܡܝ̈ܐ ܗܒܠܝ ܫܬܢ، ܡܘ ܒܬ ܬܢܝܬܘܢ؟ ܐܘܗܘ، ܒܒܐ ܐܚܪܢܐ ܪܝܓܐ ܕܒܝܩܐ ܠܗ ܡܝ̈ܐ. ܚܕܟܡܐ ܕܐܡܪܐ ܗܝ ܩܫܐ ܐܕܝ ܡܝ̈ܐ ܡܝܚ ܠܘܟ. ܐܢ ܚܕ ܟܣܐ ܕܡܝ̈ܐ ܝܗܒܬ ܒܫܡܐ ܕܢܒܝܐ، ܒܫܡܐ ܕܬܠܡܝܕܐ ܗܩܐ ܒܬ ܩܒܠܬ. ܐܡܝܢ. ܬܫܒܘܚܬܐ ܠܐܠܗܐ. ܘܡܝ̈ܐ ܒܛܠܒܐ ܝܠܗ ܡܢܗ. ܡܪܐ ܐܢܬ ܝܗܘܕܝܐ ܝܘܬ، ܐܚܢܢ ܫܡܪܝܐ ܝܘܚ، ܐܢܬ ܐܘܪܙܐ ܝܘܬ، ܐܚܢܢ ܐܢܐ ܢܩܒܐ ܝܘܢ، ܕܐܟܝ ܡܝ̈ܐ ܒܛܠܒܐ ܝܘܬ، ܐܚܢܢ ܐܣܢ ܝܗܒܠܬܐ ܫܩܠܬܐ ܠܝܬܢ، ܟܡܐ ܕاختلافات ܐܝܬܢ ܦܠܘܛܐ ܝܠܗ ܥܠ ܦܬܐ. ܐܝܢܐ ܗܘ ܠܝܬ ܠܗ ܫܘܠܐ ܡܢ اختلافات. ܒܐܡܪܐ ܐܢ ܝܕܥܬ ܗܘܐ ܡܢܝ ܝܠܗ ܩܕ ܡܢ ܕܝܟܝ ܡܝ̈ܐ ܒܛܠܒܐ ܝܠܗ، ܐܢܬ ܒܬ ܛܠܒܬ ܗܘܐ ܡܢܗ ܘܗܘ ܡܝ̈ܐ ܕܚܝ̈ܐ ܒܬ ܝܗܒܠ ܗܘܐ ܠܟܝ. ܘܡܪܝ ܗܒܠܝ ܡܝ̈ܐ ܕܚܝ̈ܐ ܩܕ ܐܢܐ ܐܚܪܢܐ ܠܐ ܐܬܝܢ ܠܐܟܐ ܡܢܕܪܫ ܡܝ̈ܐ ܓܪܫܢ. ܒܐܡܪܐ ܚܘܫ ܬܝ ܓܘܪܟܝ ܐܢܬ. ܒܐܡܪܐ ܓܘܪܐ ܠܝܬ ܠܝ. ܗܠܠܘܝܐ. ܗܠܠܘܝܐ. ܚܕܟܡܐ ܥܕܢܬ̈ܐ ܡܪܢ ܚܕܟܡܐ ܡܢܕܝܢ̈ܐ ܕܝܢ ܦܠܘܛܐ ܝܠܗ ܥܠ ܦܬܐ، ܠܐ ܩܕ ܡܚܝ ܠܗܘܢ ܓܘ ܦܬܢ، ܩܕ ܡܪܥܫ ܠܢ ܗܘ ܡܢܝ ܝܠܗ. ܓܘ ܚܙܘܪܐ ܕܡܢܝ ܟܠܝܐ ܝܘܚ. ܒܪܝܫ ܡܪܝܐ ܠܐ ܡܨܚ ܟܘܣܝܬܐ ܡܬܚ. ܠܐ ܡܨܚ ܦܝܠܡܐ ܛܠܚ. ܗܘ ܟܠ ܡܢܕܝ ܨܦܝܐ ܝܠܗ ܘܓܠܝܐ ܝܠܗ ܩܡ ܥܝܢܗ. ܒܐܡܪܐ ܕܘܙ ܐܡܪܬ. ܚܡܫܐ ܓܘܪ̈ܘܝ ܐܝܬ ܗܘܐ ܠܟܝ، ܘܗܘ ܕܐܝܬ ܠܟܝ ܠܐ ܝܠܗ ܓܘܪܟܝ. ܡܢܝ ܝܠܗ ܒܐܡܪܐ؟ ܚܕ ܒܚܘܪܐ ܝܠܗ ܐܚܪܢܐ، ܗܘ ܡܢܕܝ ܓܘ ܐܡܪܝܟܐ ܐܕܝܐ ܪܝܓ ܝܢܐ. ܒܐܡܪܐ ܟܠܗ ܗܕܟܐ ܒܚܝܐ ܝܢܐ ܐܚܪܢܐ، ܟܠܗ ܪܒܐ ܚܠܛܐ ܥܒܕܢܐ، ܒܚܛܝܐ ܝܢܐ. ܐܝܢܐ ܡܪܢ ܠܐ ܝܠܗ ܒܕܝܢܗ. ܗܐ، ܒܚܙܝܐ ܝܘܢ ܩܕ ܕܘܬ ܢܒܝܐ، ܐܝܢܐ ܒܘܩܪܐ ܒܝܕܥܝܬܘܢ ܡܘ ܝܠܗ؟ ܩܡܘܕܝ ܚܕܐ ܒܟܬܐ ܚܡܫܐ ܓܘܪ̈ܢܐ ܓܪܓ ܓܘܪܐ ܠܗܘܢ؟ ܒܬܪ ܡܘ ܝܠܗ ܐܗܐ ܒܟܬܐ؟ ܓܘܪ̈ܢܐ ܦܝܫܐ ܝܢܐ، ܡܝܬܐ ܝܢܐ، ܫܒܝܩܬܐ ܝܠܗ، ܐܢܐ ܠܐ ܝܘܢ ܒܝܕܥܝܐ. ܐܝܢܐ ܠܐܟܐ ܡܚܙܘܝܐ ܝܠܗ ܚܕ ܣܢܝܩܘܬܐ ܒܪܢܫܐ ܒܬܪ ܚܕ ܡܢܕܝ ܝܠܗ ܩܕ ܠܐ ܝܠܗ ܒܨܦܝܐ، ܗܪ ܓܘ ܫܚܠܦܬܐ ܝܠܗ. ܚܕܟܡܐ ܗܪ ܟܘܝ ܪܒܐ ܡܢܕܝܢ̈ܐ ܫܚܠܘܦܐ ܬܢܢ، ܡܘܡܟܢ ܕܘܙ ܠܐ ܫܩܠܝܬܘܢ ܠܚܒܪܝ. ܚܕܟܡܐ ܗܪ ܟܘܝ ܡܢܕܝܢ̈ܐ ܦܪ̈ܝܫܐ ܫܚܠܘܦܐ. ܗܝܟ ܕܐ ܠܐ ܨܦܝ، ܗܝܟ ܕܐ ܪܙܝ ܠܐ ܝܘܝ. ܡܝ̈ܐ ܠܙܡ ܝܠܗ ܩܐ ܦܓܪܐ، ܐܝܢܐ ܡܝ̈ܐ ܕܚܝ̈ܐ ܠܝܬ ܠܗ، ܘܪܙܝܘܬܐ ܠܝܬ ܠܗ، ܪܙܝܘܬܐ ܐܚܟܝ ܝܠܗ ܓܘ ܡܫܝܚܐ. ܐܡܝܢ. ܐܚܢܢ ܒܪܢܫܐ ܙܕܢܬܐ ܪܙܝܐ. ܝܐ ܡܪܝܐ، ܐܗܐ ܟܬܪܝ ܕܐ ܫܪܝ ܗܘܐ، ܝܐ ܡܪܝܐ، ܐܗܐ ܫܘܠܐ ܕܐ ܥܒܕܝ ܗܘܐ، ܝܐ ܡܪܝܐ، ܢܘܓܝ ܕܐ ܚܙܢ ܗܘܐ ܠܗܘܢ، ܝܐ ܡܪܝܐ، ܐܗܐ ܫܘܠܐ ܕܐ ܥܒܕܝ ܗܘܐ، ܗܪ ܗܝܟ ܕܐ ܐܝܟ ܐܡܪܐ ܥܒܕ ܒܣܝܡܐ ܩܕ ܐܗܐ ܫܘܠܐ ܗܘܐ ܠܗ، ܫܟܘܪ ܝܘܚ ܒܙܓܕܐ ܝܘܚ ܩܕ ܐܗܐ ܫܘܠܐ ܗܘܐ ܠܗ. ܐܗܐ ܕܐ ܥܒܕܝ ܗܘܐ، ܐܗܐ ܕܐ ܥܒܕܝ ܗܘܐ، ܐܘܐ ܕܐ ܥܒܕܝ ܗܘܐ، ܚܕ ܥܝܢܢ ܚܙܝ ܗܘܐ. ܦܪܩܬܐ ܠܝܬܢ. ܗܪ ܒܥܝܚ ܬܢܬ ܐܠܗܐ ܕܝܢܢ ܝܠܗ، ܡܪܝܐ ܐܢܬ ܓܪܓ ܥܒܕܬ ܩܐ ܕܝܢ. ܐܝܢܐ ܐܚܢܢ ܡܘ ܒܬ ܥܒܕܚ ܩܐ ܡܪܝܐ؟ ܥܕܢܐ ܡܛܝܐ ܝܠܗ ܐܬܐ ܓܘ ܙܥܘܪܐ ܕܡܪܝܐ، ܐܚܪܢܐ ܡܪܝܐ ܒܝܕܥܝܐ ܝܠܗ ܐܢܐ ܒܠܝܓܐ ܝܘܢ، ܥܠܝ ܠܐ ܕܒܩ ܠܗ. ܒܣ ܐܗܐ ܣܪܣܬܘܬܐ ܝܠܗ، ܗܐ. ܚܕ ܡܢܗ ܩܫܐ ܒܘܩܪܐ ܗܘܐ ܓܘ ܐܝܪܢ. ܚܬܝ ܠܐ ܝܘܬ ܒܐܬܝܐ، ܝܠܐ ܙܥܘܪܐ. ܠܐ ܝܘܬ ܒܐܬܝܐ، ܒܪܬܝ. ܠܐ ܝܘܬ ܒܐܬܝܐ. ܟܘܡܐ ܕܐܡܝܪܐ، ܝܠܐ ܙܥܘܪܐ، ܝܠܐ ܙܥܘܪܐ. ܐܢܐ ܠܐ ܐܡܪܐ ܕܘܙ ܚܠܛ ܠܗ، ܗܐ، ܚܕ ܡܢܕܝ ܗܩܘܢ ܩܐ ܕܝܘܟܘܢ. ܩܫܐ ܐܡܝܪܗ ܐܢ ܐܗܐ ܝܠܐ ܙܥܘܪܐ ܡܟܠܝ ܠܟܝ ܡܢ ܐܬܝܬܐ ܘܩܪܒܢܬܐ ܓܘ ܙܥܘܪܐ ܕܐܠܗܐ، ܨܠܚ ܨܠܘܬܐ ܐܠܗܐ ܝܠܐ ܙܥܘܪܐ ܫܩܠ ܠܗ. ܐܝܐ ܒܟܬܐ ܪܒܐ ܢܪܚܬ ܗܘܝܬܐ ܟܪܒܬܐ ܩܡ ܦܬܐ ܕܩܫܐ ܚܕ ܡܢܕܝ ܠܐ ܝܗܘܐ ܐܡܝܪܬܐ، ܥܕܢܐ ܩܫܐ ܚܝܫܐ ܐܡܝܪܗ ܐܠܗܐ ܩܐ ܕܝܘܟ ܫܩܠ. ܕܡܙܝܕ ܡܘ ܡܟܠܘܝܢ ܠܗ؟ ܐܚܢܢ ܪܒܐ ܟܘܡܐ ܕܒܥܝܚ ܐܠܗܐ ܥܒܕ ܥܒܕ ܠܗ، ܪܒܐ ܒܘܫ ܨܦܝܝ ܕܥܒܕ ܠܗ ܐܒܕܘܬܐ، ܐܝܢܐ ܢܘܒܬܐ ܕܐܠܗܐ ܡܛܝܐ ܝܠܗ. ܐܘܚܕܐ ܡܗܢܐ ܐܝܬܠܢ ܡܣܠܐ، ܐܘܚܕܐ ܓܪܘܣܚ ܠܗ، ܫܦܪܢܚ ܠܗ ܩܕ ܐܚܪܢܐ ܠܒܝܐ ܟܕ ܒܟܝ ܩܐ ܕܝܢ. ܩܡܘܕܝ؟ ܩܡܘ ܒܦܠܡܐ ܦܠܚܢܐ ܝܘܚ؟ ܩܡ ܒܕܘܙܘܬܐ ܠܐ ܝܘܚ ܒܟܠܝܐ ܓܘ ܙܥܘܪܬܐ ܕܡܪܝܐ، ܬܢܚ ܐܢܬ ܚܫܝܚܐ ܝܘܬ. ܚܡܫܐ ܓܘܪ̈ܢܐ ܐܝܬܠܟ، ܕܘܙ ܐܡܪܬ. ܐܝܬ ܗܘܐ ܠܟ، ܐܘ ܕܐܝܬܠܟ ܠܐ ܝܠܗ ܓܘܪܟ. ܐܢܬ ܕܘܙ ܐܡܪܬ. ܓܫܡܘܢ ܟܡܐ ܫܦܝܪܬܐ ܗܡܙܘܡܐ ܝܠܗ. ܓܫܡܘܢ ܚܕ ܡܢܕܝ negative ܕܐܟܝ positive ܐܡܪܘ ܝܠܗ. ܐܢܬ ܕܘܙ ܐܡܪܬ. ܐܝܢܐ ܐܗܐ ܚܒܪܐ ܕܘܙ ܡܘܕܝ ܝܠܗ؟ ܘܒܪܫ ܝܠܗ. ܘܡܘ ܝܠܗ؟ ܬܠܡܬܐ ܡܘܝܬ ܗܘܐ ܡܝܐ ܝܠܗ ܒܠܒܐ، ܬܠܡܬܐ ܡܬܘܝܐ ܝܠܗ، ܐܝܕܐ ܒܓܪܫ ܝܠܗ ܡܢ ܬܠܡܬܐ. ܘܒܝܕܥܝܐ ܝܠܗ ܐܗܐ ܝܠܗ ܟܪܝܣܛܘܣ، ܐܗܐ ܝܠܗ ܡܫܝܚܐ، ܗܡܘܢ ܠܗ ܒܪܚܫ ܠܗ ܥܠ ܡܕܝܢܬܐ ܘܐܡܪܐ ܬܝܡܘܢ، ܗܘ ܐܢܫܐ ܟܘܡܐ ܕܒܝܬ ܗܘܐ ܩܐ ܕܝܝ ܬܘܢܝܬ ܠܗ، ܬܘܢܝ ܠܗ، ܠܐ ܝܠܗ ܡܫܝܚܐ؟ ܘܐܢܫ̈ܐ ܒܐܬܝܐ ܝܢܐ ܗܡܘܢܐ، ܚܪܬܐ ܐܡܪܐ ܬܐ ܥܠ ܡܕܝܢܬܐ ܕܝܢ، ܐܝܢܐ ܡܘܕܝ ܗܘܝܐ ܝܠܗ؟ ܡܢ ܕܗܝ ܬܠܡܬܐ ܐܝܕܐ ܒܓܪܫ ܝܠܗ. ܚܕܟܡܐ ܥܕܢܬ̈ܐ ܐܚܢܢ ܐܘܚܙܐ ܒܕܗܝ ܬܠܡܬܐ ܒܠܝܓܐ ܝܘܚ. ܡܪܢ ܠܐ ܝܠܗ ܐܡܪܐ ܡܝܐ ܠܐ ܫܬܝ ܝܢ ܠܐ ܠܒܠܬ، ܐܝܢܐ ܗܝ ܥܕܢܐ، ܥܕܢܐ ܕܫܪܝܬܐ ܓܘ ܙܥܘܪܬܐ ܕܡܪܝܐ ܝܗܘܐ، ܚܩܪܬܐ ܕܡܪܝܐ ܝܗܘܐ، ܡܫܚܕܬܐ ܕܡܪܝܐ ܝܗܘܐ، ܣܓܕܬܐ ܕܡܪܝܐ ܝܗܘܐ. ܩܐ ܟܠ ܡܛܠܒ ܬܚܘܬ ܫܡܝܐ ܐܝܬܢ ܚܕ ܥܕܢܐ، ܐܡܝܢ. ܘܐܚܢܢ ܓܗܐ priority ܝܕܥܚ ܠܗ، ܠܐ ܚܒܛܚ ܠܗ. ܝܕܥܚ ܥܕܢܐ ܕܐܠܗܐ ܩܐ ܐܠܗܐ، ܕܐܠܗܐ ܩܐ ܐܠܗܐ، ܕܩܝܣܪ ܩܐ ܩܝܣܪ. ܐܡܝܢ. ܕܩܝܣܪ ܝܗܒܐ، ܒܒܐ، ܐܢ ܐܗܐ ܫܘܠܐ ܠܐ ܥܒܕܚ ܠܗ، ܐܗܐ ܩܢܘܢܐ ܕfederal، ܐܗܐ ܚܘܟܡܐ ܝܠܗ، ܒܕ ܕܒܩ ܠܘܟ ܓܘ ܕܘܣܟ ܕܪܝ ܠܘܟ. ܩܡܘ ܬܘܢ ܐܠܗܐ ܒܚܘܒܐ ܦܠܚܢܐ ܓܘ ܕܘܣܟ ܠܐ ܝܠܗ ܒܕܪܝܐ؟ ܟܘܡܐ ܕܒܥܝ ܠܢ ܓܪܓ ܥܒܕܚ. ܐܝܟ ܚܪܬܐ ܐܒܕܘܬܐ ܡܘ؟ ܐܒܕܘܬܐ ܟܐ ܒܘܫ ܚܪܒܐ ܝܠܗ، ܐܝܐ ܐܒܕܘܬܐ ܒܘܫ ܚܪܒܐ ܝܠܗ ܡܢ ܕܘܣܟ ܕܠܐܟܐ. ܐܢܐ ܠܐ ܐܡܪܐ ܫܘܠܐ ܚܠܛܐ ܥܒܕܚ. ܚܘܟܡܐ ܝܠܗ ܐܚܪܢܐ، ܚܙܡܐ ܝܠܗ ܐܚܪܢܐ، ܕܘܣܬܝ ܝܠܗ ܐܚܪܢܐ، ܓܘܪܐ ܝܠܗ ܐܚܪܢܐ، ܐܝܢܐ ܩܐ ܐܠܗܐ، ܚܘܒܢܐ ܝܠܗ ܡܘܦܬܐ. ܗܝ، ܐܝܢܐ ܩܕܝܫܐ ܕܐ ܝܠܗ، ܙܕܝܩܐ ܕܐ ܝܠܗ. ܗܘ ܚܝ̈ܐ ܝܘܡܢ ܠܐ ܩܕ ܗܕܪ ܝܗܒܚ، ܐܡܪܐ ܫܠܝܡܘܢ، ܫܠܝܡܘܢ، ܐܝܕܐ ܓܪܘܫܘܢ، ܫܠܝܡܘܢ، ܚܕ ܓܫܡܘܢ ܠܥܠ ܓܫܡܝܐ ܝܠܗ ܐܠܗܐ، ܩܡܝ ܒܚܝܬ، ܩܡܝ ܚܠܡܬ ܥܒܕܬ، ܩܡܝ ܒܣܓܕܬ، ܡܢܝ ܝܠܗ ܐܠܗܘܟ؟ ܡܢܝ ܐܠܗܢ ܠܝܫܘܥ ܡܫܝܚܐ. ܐܝ ܪܒܐ ܣܢܬܐ، ܐܢ ܡܨܬ ܡܢܝ ܝܠܗ. ܘܐܗܐ ܓܪܓ ܡܢ ܓܢܢ ܒܩܪܚ ܠܗ، ܘܡܪܝܐ ܩܐ ܕܐܗܐ ܒܟܬܐ ܫܡܪܝܬܐ ܒܚܙܝܐ ܝܘܚ ܡܘ ܥܒܕ ܠܗ ܓܘ ܚܕ ܝܘܡܐ ܝܠܗ ܫܘܚܠܦܐ. ܪܒܐ ܐܢܫ̈ܐ ܒܣܦܢܐ ܥܠ ܢܝܫܢܩܐ ܫܘܚܠܦܐ ܚܕ ܐܢܫܐ، ܐܝܢܐ ܚܕܟܐ ܒܣܦܢܐ ܥܠ ܐܠܗܐ ܩܐ ܟܡܨ ܒܥܓܒܘܝܬ̈ܐ ܫܘܠܐ ܥܒܕ. ܝܕܥܚ ܥܕܢܐ ܓܘ ܙܥܘܪܬܐ ܕܐܠܗܐ ܝܘܚ ܓܠܝܢܐ ܒܬ ܫܩܠܚ، ܝܕܥܬܐ ܒܬ ܫܩܠܚ، ܚܝܠܐ ܒܬ ܫܩܠܚ، ܒܗܪܐ ܒܬ ܚܙܚ. ܐܝܢܐ ܓܘ ܐܗܘܠܬܐ ܥܣܩܐ ܠܙܡ ܝܠܗ relax ܗܘܚ. ܥܕܢܐ ܕܩܕ ܗܝܟ ܫܘܚܠܦܐ ܠܐ ܝܘܚ ܒܫܘܪܐ ܡܝܐ، relax ܗܘܚ، ܗܝ ܥܕܢܐ ܣܦܚ ܠܗ ܓܘ ܐܝܕܐ ܕܡܪܝܐ. ܗܝ business، ܗܝ ܚܝܘܬܐ، ܗܝ ܩܪܝܬܐ، ܗܘ ܦܘܠܚܢܐ، ܕܥܬܝܕ، ܟܘܡܐ ܕܝܠܗ. ܐܠܗܐ ܐܕܝܘܡ ܒܥܝܐ ܝܠܗ ܓܘ ܚܝ̈ܐ ܕܝܢ ܦܠܚ. ܐܝܢܐ ܠܙܡ ܝܠܗ ܐܚܢܢ ܟܠܚ ܓܘ ܙܥܘܪܗ ܘܡܘܕܚ. ܗܡܫܐ ܟܬܢܚ ܡܪܢ ܝܫܘܥ ܡܫܝܚܐ. ܐܝܢܐ ܗܘ ܝܠܗ ܡܪܝ، ܗܘ ܝܠܗ ܡܪܢ. ܗܘ ܝܠܗ ܡܪܝ، ܗܘ ܝܠܗ ܝܫܘܥ، ܗܘ ܝܠܗ ܡܫܝܚܝ، ܗܘ ܝܠܗ ܦܪܘܩܝ، ܗܘ ܝܠܗ ܬܓܒܪܢܝ، ܗܘ ܝܠܗ ܪܥܝܝ. ܝܢ ܝܠܗ ܚܕ ܡܢܕܝ ܓܘ ܫܟܠܐ ܥܠ ܓܘܝܕܐ ܕܒܝܬܐ. ܝܢ ܚܕ ܡܢܕܝ ܕܐܚܟܝ ܚܕܒܫܒܐ ܐܬܢ ܬܦܩܢ ܒܝܗ، ܬܢ ܦܘܫܝܢܐ ܡܪܢ، ܐܢܐ ܒܪܚܫܢ ܗܠ ܕܗܘ ܚܕܒܫܒܐ ܐܚܪܢܐ ܒܚܙܢܘܟ. ܒܠܟܐ ܕܚܕ ܥܘܡܪܐ ܐܚܪܢܐ ܒܬ ܐܙܠܢ ܚܙܢܘܟ. ܩܐ ܒܢܘܢܘܟܘܢ ܝܘܡܐ ܟܡܐ ܟܐ ܒܚܙܝܐ ܝܘܚ، ܒܚܙܝܐ ܝܬܘܢ ܩܐ ܢܒܐ ܓܘܟܘܢ. ܠܝܬ ܦܪܩܐ. ܐܕܝܘܡ ܩܘܕܡܐ ܠܐܗܐ ܐܢܐ ܒܢܘܢ̈ܐ ܓܘܪܝ، ܐܢ ܕܐܚܪܢܐ ܒܘܫ ܥܕܢܐ ܒܬ ܗܘܝ ܠܝ ܒܬ ܐܬܝܢ ܓܘ ܙܥܘܪܬܐ ܕܡܪܝܐ. ܪܒܐ ܣܡܐ ܬܫܒܘܚܬܐ ܠܗ. ܒܡܘ ܗܘܐ ܠܗ؟ ܒܒܐ ܢܒܐ ܓܗ ܐܬܐ ܠܗܘܢ. ܐܕܝ ܢܒܐ ܓܗ ܓܘܪܝ ܒܒܐ. ܐܗܐ system ܠܐ ܦܪܩܐ ܟܐ. ܚܪܬܐ ܡܘ ܗܘܐ ܠܗ؟ ܚܪܬܐ ܐܬܢ ܚܨܘܟ ܕܒܩ ܠܗ ܡܣܬܬܐ. ܒܬܪ ܗܠ ܐܢܬ ܡܢ ܩܕܡܬܐ ܠܚܪܬܐ ܠܐ ܐܬܐ ܠܘܟ ܓܘ ܙܥܘܪܬܐ ܕܐܠܗܐ. ܒܣ ܐܡ ܥܕܢܬܐ ܒܝܗܝ ܕܐܬܐ ܓܘ ܙܥܘܪܬܐ ܕܐܠܗܐ. ܐܚܪܢܐ ܡܘܕܝ ܗܕܟܐ ܝܠܗ ܩܣܡܬ، ܡܘܕܝ ܩܣܡܬ؟ ܚܝܢ ܣܦܟܘܢ ܕܒܚܟܘܢ ܚܕܟܐ ܨܦܝܝ ܓܫܩܚ. ܟܪܣܛܝܢܘܬܐ ܠܐ ܝܠܗ ܒܠܫܢܐ. ܦܘܠܘܣ ܒܐܡܪܐ ܡܠܟܘܬܐ ܕܐܠܗܐ ܠܐ ܝܠܗ ܒܠܫܢܐ، ܝܠܗ ܒܚܝܠܐ. ܝܠܗ ܕܒܚܬܐ، ܝܠܗ ܣܦܝܬܐ. ܪܝܣܟ ܥܒܕܬ ܚܝܘܬܘܟ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. ܓܫܡܘܢ ܡܢ ܛܝܦܐ ܗܡܘܢܐ ܝܢܐ ܒܡܪܢ، ܓܘ ܕܘܣܚܢܐ ܝܢܐ. ܚܕ ܣܗܕܘܬܐ ܫܡܝܥ ܠܝ ܐܢܐ ܡܢ ܩܫܐ ܘܝܟܬܘܪ، ܚܕ ܒܟܬܐ ܓܘ ܫܡܠ ܟܘܝܐ، ܒܪܘܢܗ ܐܝܬܠܗ ܕܒܝܩܬܗ ܝܠܗ ܓܘ زندان ܝܠܗ، ܒܟܬܐ ܓܘ ܡܪܥܐ ܝܠܗ، ܡܝܬ ܠܗ ܒܘܬ ܚܛܪ ܕܡܪܥܐ ܕܐܝܬܠܗ ܓܘ ܗܝܡܢܘܬܐ ܝܠܗ، ܘܣܝܬ ܥܒܕ ܠܗ ܩܐ ܒܪܘܢܝ، ܒܪܘܢܝ ܡܢ ܗܝܡܢܘܬܘܟ ܐܝܕܐ ܠܐ ܓܪܫܬ، ܐܦܢ ܩܛܠܝ ܠܘܟ ܓܘ ܕܘܣܚܢܐ. ܡܢ ܛܝܦܐ ܗܘܡܢܐ ܒܡܫܝܚܐ ܡܝܩܘܪܐ ܝܢܐ. ܐܚܢܢ ܓܘ ܕܐܗܐ ܐܡܪܝܟܐ ܡܠܝܐ ܝܘܚ ܡܢ ܡܗܢ، ܡܠܝܐ ܝܘܚ ܡܢ ܡܣܟܐ. ܠܐ ܝܠܗ ܚܫܝܚܐ ܐܒܐ؟ ܓܘ ܕܐܗܐ ܐܬܪܐ ܬܫܒܘܚܬܐ ܠܐܠܗܐ ܠܐ ܝܢܐ ܐܡܝܪܐ ܠܐ ܚܘܫ ܥܘܡܪܐ. ܬܪ̈ܥܢܐ ܦܬܝܚܐ، ܟܠ ܡܢܕܝ ܨܦܝܝ، ܠܐܟܐ ܣܘܟܠܐ ܥܒܝܕܘ ܝܢܐ. ܬܠܡܝ̈ܕܐ ܡܣܟܢ̈ܐ ܐܢܐ ܣܢܕܠܝܕܐ ܠܝܬ ܗܘܐ ܠܗܘܢ، 120 ܓܢܝܗܝ ܥܕܢܐ ܒܙܡܝܐ ܝܢܐ ܨܠܘܝܐ ܝܢܐ ܨܠܘܬܐ. ܐܝܟ ܕܝܢ ܗܕܟܐ ܚܠܝ ܠܝܬ ܗܘܐ ܠܗܘܢ، sound system ܠܝܬ ܗܘܐ ܠܗܘܢ، ܫܪܝܝ ܠܝܬ ܗܘܐ ܠܗܘܢ، ܟܘܠܝܪ ܠܝܬ ܗܘܐ ܠܗܘܢ، ܝܚܨܠ ܠܝܬ ܗܘܐ ܠܗܘܢ. ܐܝܢܐ ܪܘܚܐ ܩܕܝܫܐ ܐܝܬ ܗܘܐ ܠܗܘܢ، ܗܝܡܢܘܬܐ ܐܝܬ ܗܘܐ ܠܗܘܢ، ܘܡܪܝܐ ܐܝܬ ܗܘܐ ܠܗܘܢ. ܗܘ ܡܢܕܝ ܝܠܗ ܩܕ ܐܚܢܢ ܐܕܝܘܡ ܣܢܝܩܐ ܝܘܚ. ܟܠ ܐܢܐ ܐܠܗܐ ܝܗܒܐ ܝܠܗ، ܚܩܪܐ ܠܫܡܐ ܕܡܪܝܐ، ܡܦܠܚܚ ܠܗܘܢ، ܐܝܢܐ ܝܕܥܚ ܩܐ ܡܐܝ ܒܚܝܐ ܝܘܚ، ܒܬܪ ܡܐܝ ܒܪܚܫܐ ܝܘܚ، ܘܥܕܢܢ ܡܘܕܝ ܙܥܘܪ ܡܥܒܘܪܐ ܝܘܚ. ܡܝܩܪܚ ܩܐ ܕܘܝܕ ܩܕ ܐܗܐ ܝܘܡܐ ܩܐ ܕܝܢ ܝܗܒܐ ܝܠܗ، ܐܢܐ ܚܝ̈ܐ ܝܗܒܐ ܝܠܗ. ܐܠܐ ܡܕܐ ܟܘܕ ܡܘ ܒܬ ܩܘܡ، ܐܝܢܐ ܚܕ ܡܢܕܝ ܒܝܕܥܝܢ، ܒܡܢܝ ܗܘܡܢܢ ܘܒܬܪ ܡܢܝ ܒܪܚܫܢ. ܐܡܝܢ. ܨܠܚ ܨܠܘܬܐ. ܒܒܐ ܩܕܝܫܐ ܒܣܓܕܐ، ܫܟܘܪܘܟ ܝܘܚ ܩܐ ܕܐܗܐ ܝܘܡܐ ܕܐܢܬ ܒܪܝܐ ܝܘܬ. ܒܪܢܫܐ ܠܐ ܝܠܗ ܡܘܝܗܒܐ ܥܠ ܐܝܬܘܬܐ. ܐܒܗ̈ܬܢ ܠܐ ܝܢܐ ܝܗܒܐ ܩܬܢ ܐܗܐ ܝܘܡܐ، ܐܢܬ ܝܘܬ ܒܪܝܢܐ. ܐܘܦ ܢܦܣܐ ܕܦܠܛ ܠܗ ܡܪܢ ܡܢܘܟ ܝܠܗ. ܚܝ̈ܐ ܕܐܝܬܠܢ ܡܢܘܟ ܝܢܐ. ܒܪܢܫܐ ܠܐ ܡܨܐ ܚܝ̈ܐ ܐܒܕܝܢܝ̈ܐ ܙܒܢ ܠܗܘܢ، ܥܠ ܐܝܕܐ ܡܝܬܐ ܠܗܘܢ. ܒܪܘܢܘܟ ܩܬܢ ܒܝܗܒܐ ܝܠܗ. ܫܟܘܪܘܟ ܝܘܚ ܡܪܢ ܝܫܘܥ، ܩܐ ܟܠ ܡܢܕܝ ܛܒܐ ܕܝܗܒܐ ܝܘܬ ܘܦܘܠܚܢܐ ܝܘܬ ܘܟܠ ܡܢܕܝ ܩܕ ܛܒܬܢ ܡܦܠܘܚܐ ܝܘܬ ܓܘ ܚܝܘܬܐ. ܥܒܘܕ ܠܢ ܡܪܢ ܗܘܚ ܪܥܝܫܐ، ܗܘܚ ܒܓܕ، ܗܘܚ ܩܘܪܒܐ، ܘܡܝܩܪܚ ܠܘܟ ܘܟܠ ܝܘܡܐ ܫܠܚ ܓܘ ܚܙܘܪܘܟ، ܘܝܘܡܢ ܫܪܚ ܠܗ ܒܫܡܐ ܩܕܝܫܐ ܕܝܘܟ، ܒܣܓܕܬܐ ܚܩܪܬܐ ܕܝܘܟ. ܣܒܒ ܡܪܝܐ، ܐܢܬ ܥܠܝܐ ܚܫܝܚܐ ܐܒܕܝܢܝܐ ܝܘܬ. ܒܝܗܒܐ ܝܘܚ ܥܕܢܐ ܣܦܪܢ ܬܡܠܗ ܥܠ ܦܬܐ ܕܐܪܥܐ، ܦܬܐ ܗܠ ܦܬܐ ܬܦܩܚ ܒܝܘܟ، ܠܐ ܗܘܚ ܢܟܝܦܐ ܘܫܪܡܝܣܪ، ܐܠܐ ܐܝܟ ܕܗܘ ܪܓܐ ܛܒܐ ܘܡܗܘܡܢܐ ܬܢܐ ܬܒܘܪ ܒܚܕܘܬܐ ܕܐܓܝܘܟ. ܥܒܕ ܚܕܝܐ. ܦܘܫ ܚܩܝܪܐ ܡܪܢ، ܡܫܘܚ ܟܠ ܚܕ ܓܢܐ ܕܒܫܡܥܐ ܝܠܗ ܘܠܐܟܐ ܝܠܗ، ܒܪܟ ܒܝܕ ܚܙܘܪܘܟ ܘܪܘܚܐ ܩܕܝܫܘܟ. ܥܒܘܕ ܠܢ ܡܪܝܐ ܣܘܓܘܠ ܟܠܚ ܐܝܟ ܡܗܘܡܢ̈ܐ ܘܐܝܟ ܟܪ̈ܣܛܝܢܐ، ܡܝܩܪܚ ܠܘܟ ܣܒܒ ܐܢܬ ܡܪܝܐ، ܡܪܐ، ܡܠܟܐ، ܐܠܗܐ ܝܘܬ ܗܠ ܐܒܕ. ܒܬ ܣܓܕܚ ܠܘܟ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.